ܫܠܡܐ ܥܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ. ܡܢܕܪܫ ܒܚܘܪܙܐ ܕܗܓܝܢܐ ܐܬܘܪܝܐ ܒܐܬܝܐ ܝܘܚ ܓܘ ܒܝܬ ܦܬܘܟܘܢ ܘܪܒܐ ܒܚܕܝܐ ܝܘܚ ܒܬܦܩܬܐ ܥܡܘܟܘܢ. ܐܕܝܘܡ ܝܠܗ ܝܘܡܐ ܬܒܝܠܝܐ ܠܫܢܐ ܕܝܡܐ. ܘܒܕܐܗܐ ܝܘܡܐ ܩܕ ܦܝܫܐ ܝܠܗ ܝܕܝܥܐ ܓܘ ܦܪܝܫܐ ܐܡܘܬ̈ܐ ܕܒܐܡܪܐ ܝܢܐ ܓܘ ܦܪܝܫܐ ܐܬܪ̈ܘܬܐ، ܐܝܬܠܢ ܦܪܣܬ ܗܘܝܐ ܠܢ ܬܦܩܬܐ ܥܡ ܕܟܬܘܪ ܫܡܝܪܡ ܕܘܝܕ ܦܘܪܝܢ، ܩܕ ܝܠܗ ܓܘ ܐܬܪܐ ܕܐܡܪܝܟܐ. ܐܕܝܐ ܕܪܝܢ ܫܠܡܐ ܥܠ ܪܒܝܬܐ ܫܡܝܪܡ ܘܡܢ ܒܬܪ ܗܕܐ ܐܙܠܚ ܠܩܕܡܐ ܓܘ ܕܐܗܐ ܚܘܪܙܐ ܕܝܢ. ܫܠܡܐ ܥܠܟܝ ܪܒܝܬܐ ܫܡܝܪܡ، ܪܒܐ ܒܚܕܝܐ ܝܘܢ ܒܬܦܩܬܐ ܥܡܟܝ، ܡܢ ܓܒܐ ܕܟܠ ܥܒܘܕ̈ܐ ܕܗܓܝܢܐ ܐܬܘܪܝܐ، ܡܢ ܓܒܐ ܕܟܠ ܦܪ̈ܓܢܐ ܕܐܗܐ ܚܘܪܙܐ، ܒܕܪܝܐ ܝܘܢ ܫܠܡܐ ܥܠܟܝ، ܐܝܬܠܢ ܐܝܩܪܐ. ܘܐܝܬ ܪܒܐ ܒܣܝܡܬܐ ܩܕ ܐܗܐ ܦܪܣܬ ܩܐ ܕܝܝ ܝܗܒܠܬܘܢ ܩܕ ܐܢܐ ܙܐ ܫܪܝܟܢ ܓܘ ܚܘܪܙܘܟܘܢ، ܘܐܢܐ ܙܐ ܒܕܪܝܢ ܫܠܡܐ ܒܢܘܒܐ ܕܓܢܝ، ܡܢ ܕܝܟܝ ܥܙܝܙܬܐ ܘܥܠ ܟܠ ܐܢ ܓܫܩܢ̈ܐ ܡܘܚܒ̈ܐ ܩܕ ܡܬܘܝܢܐ ܥܕܢܐ ܐܗܐ ܚܘܪܙܐ ܒܚܙܝܐ ܝܢܐ، ܐܝܬܠܢ ܗܝ ܩܕ ܚܕ ܝܘܬܪܢܐ ܫܩܠܝ ܡܢ ܕܐܗܐ ܚܘܪܙܐ ܘܒܣܡܝ ܠܝ، ܝܥܢܝ ܪܕܝ ܠܗ ܐܗܐ ܗܡܙܡܬܐ ܩܕ ܐܕܝܘܡ ܒܬ ܗܘܝܐ ܠܢ ܡܘܝܕܐ. ܒܣܝܡܬܐ ܪܒܐ ܪܒܝܬܐ ܫܡܝܪܡ. ܡܢ ܩܕܡ ܕܐܙܠܚ ܠܩܕܡܐ ܓܘ ܕܐܗܐ ܚܘܪܙܐ ܕܝܢ، ܐܦܢ ܕܐܚܢܢ ܗܘܝܐ ܝܢ ܠܚܕܟܡܐ ܫܢ̈ܐ ܩܕܡ ܗܕܝܐ، ܒܚܫܒܢ ܩܘܪܒܐ ܕܚܡܫܐ ܫܢ̈ܐ ܩܕܡ ܗܕܝܐ، ܗܘܝܐ ܝܢ ܠܚܕ video ܟܪܝܐ ܡܢ ܐܝܪܢ، ܡܢ ܡܕܪܫܬܐ ܕܫܡܝܪܡ، ܐܝܟܐ ܕܡܩܪܘܝܐ ܝܘܬ ܠܫܢܐ، ܗܘܝܐ ܝܢ ܠܚܘܪܙܐ. ܘܗܘ ܚܘܪܙܐ ܪܒܐ ܣܘܕܢܐ ܠܐ ܝܗܘܐ ܒ quality ܕvideo، ܣܒܒ ܟܡܝܪܐ ܝܗܘܐ ܙܥܘܪܬܐ ܘܐܝܬ ܗܘܐ ܠܢ ܟܬܪ̈ܐ ܓܘ ܫܘܪܝܐ ܕܐܗܐ ܚܘܪܙܐ ܕܝܢ، ܬܙܐ ܦܬܝܚܐ ܝܘܚ ܗܘܐ ܐܗܐ website، ܠܐ ܝܘܚ ܗܘܐ ܒܝܕܥܝܐ ܕܐܟܝ ܡܦܠܚܚ ܚܘܢ ܟܡܝܪܐ، ܡܘ ܥܒܕܚ، ܐܘܚܟܐ ܢܣܝܢܐ ܠܝܬ ܗܘܐ ܠܢ ܒܕܐܢܝ ܫܘܠܢ̈ܐ. ܘܐܕܝܐ ܩܕ ܐܙܠܚ ܠܩܕܡܐ، ܡܘܕܝ ܝܠܗ ܓܢܟܝ، ܐܗܐ ܪܒܝܬܐ ܫܡܝܪܡ ܡܢܝ ܝܠܗ، ܡܢܝ ܝܠܗ ܕܟܬܘܪ ܫܡܝܪܡ؟ ܩܕ ܟܠ ܐܢ ܚܙܝܢ̈ܐ ܕܠܐ ܝܢܐ ܒܝܕܥܝܐ، ܝܕܥܝ ܠܟܝ، ܚܕܐ ܡܘܕܥܢܘܬܐ ܩܕܡܬܐ ܒܘܬ ܓܢܟܝ، ܒܘܬ ܚܝܘܬܟܝ، ܘܡܢ ܒܬܪ ܗܕܐ ܐܙܠܚ ܠܩܕܡܐ ܘܓܘ ܕܐܗܐ ܚܘܪܙܢ ܘܬܡܡܚ ܠܗ ܢܝܫܢ ܩܐ ܒܘܬ ܡܘܕܝ ܝܠܗ ܐܗܐ ܚܘܪܙܐ ܕܐܕܝܘܡ. ܪܒܐ ܒܣܝܡܬܐ ܥܠܝܢܝ. ܐܢܐ ܕܐܟܝ ܐܡܪܚ ܫܡܝ ܦܘܩܬ ܠܗ. ܐܢܐ ܗܘܝܬܢ ܓܘ ܐܝܪܢ 58 ܫܢ̈ܐ ܩܕܡ ܐܕܝܐ، ܓܘ ܡܕܝܢܬܐ ܕܬܗܪܢ، ܘܩܪܝܬܢ ܓܘ ܡܕܪܫܬܐ ܕܥܕܬܐ ܕܡܕܢܚܐ ܬܡܐ، ܡܢ ܠܫܢܐ ܕܝܡܐ ܬܡܐ ܝܠܦܬܘܢ، ܡܢ ܪܒܝܬܝ ܗܘܝܬ ܠܗ ܚܬܐ ܕܡܪܝ ܕܢܚܐ ܪܒܝܥܝܐ، ܦܛܪܝܪܟܐ، ܩܕ ܪܒܐ ܨܦܝܝ ܡܘܠܦ ܠܗ ܩܬܝ، ܘܐܢܐ ܡܢ ܒܬܪ ܩܕ ܦܪܩ ܠܢ ܡܢ ܡܕܪܫܬܐ ܐܚܪܢܐ ܚܪܬܐ ܠܫܢܐ ܕܝܡܐ ܐܚܪܢܐ ܠܐ ܝܘܚ ܗܘܐ ܒܩܪܝܐ ܓܘ ܡܕܪ̈ܫܝܬܐ ܩܕ ܐܚܪܢܐ ܠܐ ܝܗܘܐ ܡܕܪ̈ܫܝܬܐ ܕܓܢܢ. ܬܡܐ ܐܚܪܢܐ ܐܢܐ ܓܢܝ ܟܐ ܩܪܝܢ ܗܘܐ، ܝܥܢܝ ܟܠ ܡܢܕܝ ܡܫܟܚܢ ܗܘܐ ܟܐ ܩܪܝܢ ܗܘܐ. ܚܪܬܐ ܩܕ ܒܬܪ ܗܕܐ ܩܕ ܩܒܠ ܠܝ ܓܘ ܒܝܬ ܨܘܒܐ، ܚܫܬܢ ܗܘܐ ܠܝ ܗܕܡܬܐ ܕܡܘܬܒܐ ܘܦܪܩ ܡܘܬܒܐ ܦܪܝܫܐܝܬ، ܘܐܝܬ ܗܘܐ ܫܘܬܦܝܬ̈ܐ ܐܚܪ̈ܢܐ ܩܕ ܐܝܟ ܩܢܛܪܘܢ ܥܠܝܡ̈ܐ ܐܬܘܪ̈ܝܐ ܗܘܐ، ܘܐܝܬ ܗܘܐ ܣܦܪܙܒܢܐ ܕܐܫܬܪ. ܐܢܐ ܓܘ ܟܠ ܐܝܬ ܗܘܐ ܠܝ ܥܒܕܘܬܐ، ܘܬܡܐ ܬܦܝܩ ܠܝ ܐܚܪܢܐ ܒܪܒܐ ܪܒܝ ܡܠܦܢ̈ܐ ܪܒܐ ܡܝܩܪ̈ܐ ܡܐܟ ܪܒܝ ܣܝܡܘܢܘ، ܡܐܟ ܥܝܣܐ ܒܢܝܡܝܢ، ܐܝܐ ܐܠܗܐ ܡܢܝܚ ܠܗ ܬܘܪܢܬܐ، ܘܪܒܝ ܣܘܦܝܐ ܩܓܪܝܢ، ܐܢܝ ܟܠܗܘܢ ܬܐ ܠܗܘܢ ܚܕ ܐܢܟܪ ܪܒܐ ܨܦܝܝ ܥܠܝ ܡܘܬܝ ܠܗܘܢ، ܩܕ ܗܡ ܒܘܫ ܚܘܒܐ ܡܘܫܟܚ ܠܝ ܩܕ ܩܪܝܢ ܠܫܢܐ ܡܢܕܪܫ ܡܪܘܚܢ، ܗܡ ܙܐ ܥܒܪܝ ܓܘ ܦܐܬܐ ܕܬܢܝܬܐ ܕܫܥܪ̈ܐ ܘܐܢܝ ܡܢܕܝܢ̈ܐ. ܐܝܬ ܐܚܪܢܐ ܡܢ ܬܡܐ ܐܢܐ ܐܚܪܢܐ ܦܘܠܚܢܐ ܠܐ ܫܒܝܩܬܘܢ ܦܐܫ، ܗܪ ܡܢ ܬܡܐ ܡܢ ܐܝܢ ܟܡ ܨܠܬܝܢ ܬܢܝ ܚܡܫܐ ܫܢ̈ܐ ܒܠܟܐ ܒܘܫ ܙܘܕܐ ܗܪ ܐܬܚ ܐܬܝܬܢ ܩܕܡܝ، ܚܕܟܡܐ ܥܕܢܬ̈ܐ ܗܘܝܬ ܠܗ ܡܟܠܝܬܐ، ܝܥܢܝ ܒܠܟܐ ܡܣܠܢ ܕܘܚ ܩܢܬܢ ܡܢ ܚܫܬܢ ܐܚܪܢܐ، ܒܣ ܚܕܟܡܐ ܥܕܢܐ ܚܕ ܡܕܝܢܬܐ ܐܚܪܬܐ، ܐܝܢܐ ܟܠܢܐܝܬ ܐܗܐ ܦܘܠܚܢܐ ܠܐ ܦܝܫܐ ܡܟܠܝܬܐ، ܩܕ ܚܪܬܐ ܓܒܝܪܬܢ ܘܛܠܝ ܡܬܝ ܝܠܗ، ܦܘܠܚܢܐ ܕܒܕܪ ܝܠܗ، ܐܝܟ ܕܐܟܝ ܬܢܝ، pharmacist ܦܠܚܬܢ ܓܘ ܒܕܪ ܙܐ، ܓܘ ܒܝܬܐ ܙܐ، ܟܠ ܐܗܐ ܦܘܠܚܢܐ ܐܘܡܬܢܝܐ ܙܐ ܡܢܗ ܠܒܫܢ ܪܩܢܐ. ܐܝܬ ܐܚܪܢܐ ܓܘ ܕܐܗܐ ܡܬܚܐ ܪܒܐ، ܕܐܟܝ ܬܢܝ، ܪܒܐ ܟܘܦܐ ܕܝܢܐ ܓܘ ܕܐܗܐ ܦܘܠܚܢܐ. ܩܕܡܬܐ ܒܫܘܠܢ̈ܐ ܐܣܬܕܝ̈ܐ ܫܘܪܝܬܢ، ܗܘܝܬܢ ܒܝܠܦܐ ܒܘܫ ܙܘܕܐ. ܡܢܕܪܫ ܪܒܝ ܪܒܐ ܥܠܝܐ ܩܕ ܗܘܝܢܐ ܥܕܢܐ، ܐܝܢܐ ܐܚܪܢܐ ܚܪܬܐ، ܒܬܪ ܗܕܟ ܚܕ ܥܕܢܐ ܒܐܬܝܐ ܝܠܗ، ܐܬܐ ܠܗ ܚܕ ܥܕܢܐ ܩܕ ܚܙܐ ܠܗ ܩܕ ܐܢܐ ܙܐ ܟܡ ܡܨܢ ܚܕܟܡܐ ܦܣܘܥܝܬ̈ܐ ܒܘܫ ܨܦܝܝ ܫܩܠܢ، ܝܥܢܝ ܣܢܝܩܘܬܐ ܓܘ ܐܘܡܬܢ ܡܓܕ ܟܘܢ، ܘܒܚܙܝܐ ܩܕ ܥܕܢܐ ܕܩܕ ܚܕܟܡܐ ܐܢܫ̈ܐ ܪܒܐ ܠܐ ܝܡܚ، ܬܝܢ ܗܪ ܐܢܐ ܦܪܨܘܦܐ ܩܕ ܡܘܕܟܪܐ ܠܝ، ܩܕ ܡܢܝܘܟܘܢ ܡܢ ܕܐܕܝ ܕܪܚܫܢܐ، ܚܪܬܐ ܒܚܙܝܐ ܩܕ ܡܝ ܐܢܐ ܫܬܪܡܬܐ ܒܫܩܠܢ، ܡܓܒܘܪ ܗܘܝܐ ܚܕܟܡܐ ܒܘܫ ܓܘܪܐ ܟܠܫܐ، ܚܕܟܡܐ ܦܣܘܥܝܬ̈ܐ ܒܘܫ ܓܘܪܐ ܫܩܠܚ، ܐܝܬ ܚܕ ܡܫܬܐܠܢܘܬܐ ܢܦܠܐ ܒܩܕܠܢ، ܪܒܐ ܥܕܢܐ ܡܬܒܝ، ܪܒܐ ܡܢܝܚܬܐ ܡܚܝ، ܝܥܢܝ ܟܠܢܐܝܬ ܛܠܬ ܘܝܠܗ ܫܦܝܪܐ، ܐܢܫܐ ܐܚܢܢ ܕܐܟܝ ܬܢܝ ܪܘܚܗ ܒܚܕܝܐ ܝܠܗ، ܚܕ ܓܘܪܐ ܒܨܒܝܐ ܝܠܗ ܪܘܚܢ، ܐܝܬܪ ܐܗܐ ܚܢܘ ܠܗ ܐܚܪܢܐ ܕܐܟܝ ܬܢܝ ܦܘܪܥܢܐ ܝܠܗ، ܐܗܐ ܝܠܗ ܩܕ ܒܚܕܝܐ ܝܘܚ ܩܕ ܐܢܝ ܡܢܕܝܢ̈ܐ ܥܒܕܐ، ܩܕ ܟܡܐ ܕܥܒܕܚ، ܝܥܢܝ ܢܝܫܢܐ ܡܠܘܦܚ ܩܐ ܒܢܝ̈ ܐܘܡܬܢ، ܝܥܢܝ ܒܟܬܒܐ ܟܬܒܐ ܩܐ ܐܢܫ̈ܐ ܩܕ ܝܐ ܫܥܪܐ ܩܪܝ، ܝܐ ܗܩܝܬܐ ܩܪܝ، مثلا ܝܐ ܣܘܪܐ ܕܐܘܡܬܢ ܐܕܝ ܡܢ ܗܩܝܬܐ ܩܕ ܩܪܝ، ܡܬܐ ܚܬܐ ܩܪܝ، ܒܒܐ ܡܬܐ ܩܪܝ ܚܬܐ. ܟܠܢܐܝܬ ܐܚܢܢ ܐܚܪܢܐ ܡܢ ܕܐܢܝ ܐܢܫ̈ܐ ܩܕ ܓܘ ܐܗܐ ܦܐܘܐ ܕܐܟܝ ܬܢܝ ܚܘܒܢ ܓܘ ܕܐܗܐ ܦܐܘܐ ܝܠܗ ܐܚܪܢܐ. ܚܘܒܢ ܒܙܘܕܐ ܓܘ ܕܐܗܐ ܦܐܘܐ ܕܣܦܪܝܘܬܐ ܝܠܗ، ܦܐܘܐ ܕܦܘܠܚܢܐ ܐܘܡܬܢܝܐ ܝܠܗ. ܘܐܚܪܢܐ ܐܢܐ ܓܘ ܕܐܗܐ ܡܬܚܐ، ܟܡ ܣܬܝܢ ܫܒܘܩ ܡܢ ܕܐܢܝ ܫܘܬܦܘܝܬ̈ܐ ܩܕ ܫܘܪܟܬܝ ܓܘ ܗܕܡܬܐ، ܓܘ ܡܬܚܐ تقريبا 10 ܫܢ̈ܐ ܥܒܪܗ، 12 ܫܢ̈ܐ ܥܒܪܗ، ܒܝܬܝܢ ܓܘ ܫܬܐܣܬܐ ܕܚܕܟܡܐ ܫܘܬܦܘܝܬ̈ܐ ܩܕ ܡܨܝܚ ܦܣܘܥܝܬ̈ܐ ܒܘܫ ܫܦܝܪ̈ܐ ܫܩܠܚ ܡܢ ܕܗܝ ܥܕܢܐ ܩܕ ܐܚܟܝ ܗܕܡܐ ܕܚܕܟܡܐ ܫܘܬܦܘܝܬ̈ܐ ܝܗܘܐ. ܓܘ ܕܐܗܐ ܡܬܚܐ ܐܢܐ ܗܘܐ ܠܝ ܚܕ ܡܢ ܫܬܐܣܢ̈ܐ ܚܕ ܣܝܥܬܐ ܕܣܦܪܐ، ܣܝܥܬܐ ܕܣܦܪܝܘܬܐ، ܐܝ ܩܐ ܬܪܝ ܫܢ̈ܐ ܦܠܚ ܠܗ، ܚܪܬܐ ܦܝܫ ܠܗ ܡܘܟܠܝܬܐ. ܐܝܢܐ ܒܬܪ ܗܕܐ ܫܘܬܐܣܢ̈ܐ ܫܘܬܦܘܬܐ ܕܫܡܝܪܡ، ܢܫ̈ܐ ܐܬܘܪ̈ܝܐ ܕܫܡܝܪܡ، ܩܕ ܗܠ ܐܕܝܐ ܦܘܠܚܢܐ ܝܠܗ، ܝܥܢܝ 10 ܫܢ̈ܐ ܒܘܫ ܙܘܕܐ ܥܒܪܢ ܡܢ ܦܘܠܚܢܐ. ܘܓܘ ܕܐܢܝ 10 ܫܢ̈ܐ ܪܒܐ ܦܘܠܚܢܐ ܫܦܝܪܐ ܒܝܗ ܝܠܗ. ܐܢܐ ܗܠ 8 ܫܢ̈ܐ ܬܡܐ ܡܘܒܪܫܐ ܬܣܬܘ، ܐܝܡܐ ܬܓܒܪܢܬܐ ܙܐ ܝܡܐ ܓܘ ܕܐܗܐ ܫܘܬܦܘܬܐ، ܬܓܒܪܢܬܐ ܣܝܥܬܐ ܡܕܒܪܢܬܐ ܝܡܐ. ܓܘ ܕܐܢܝ ܫܢ̈ܐ ܪܒܐ ܫܦܝܪܐ ܫܘܠܢ̈ܐ ܥܒܕ ܠܢ، ܡܢ ܒܨܡܢܬܐ ܕܟܬܒ̈ܐ، ܡܢ ܒܨܡܢܬܐ ܕܡܚܠܝܬ̈ܐ، ܕܒܚܬܐ ܕܚܘܪܙܐ ܩܕ ܐܢܝ ܝܘܡܢ̈ܐ ܕܝܬ ܩܕ ܕܐܘܡܬܢ ܝܢܐ. ܘܬܦܩܝܬ̈ܐ ܕܡܠܐ ܡܢ ܡܠܦܬܐ ܕܠܫܢܐ ܦܪܝܫܐܝܬ، ܡܠܦܬܐ ܕܠܫܢܐ ܙܐ ܪܒܐ ܚܝܠܢܐ ܐܚܢܢ ܐܢܝ ܠܘܒܠܢ ܠܩܕܡܐ، ܪܒܐ ܐܬܪ ܩܫܝܐ ܕܝܘܚ ܗܘܐ، ܐܝܬܪ ܪܒܐ ܨܦܝܝ، ܐܢܝ ܩܕ ܡܘܠܦܐ ܠܢ ܪܒܐ ܨܦܝܝ ܝܠܗ ܒܡܓܕ. ܐܝܬܪ، ܝܥܢܝ ܟܠ ܬܢܝ ܩܕ ܡܘܕܝ ܦܘܠܚܢܐ ܪܒܐ ܫܦܝܪܐ ܘܪܒܐ ܐܬܪ ܩܘܝܐ ܐܝܬ ܗܘܐ ܠܢ، ܪܒܐ ܐܬܪ ܐܡܝܢܐܝܬ ܗܘܐ، ܝܥܢܝ ܠܐ ܝܘܚ ܗܘܐ ܡܟܠܘܝܐ، 10 ܫܢ̈ܐ، 15 ܫܢ̈ܐ، ܒܬܪ ܕܐ ܦܠܝܚܐ ܝܘܚ ܗܘܐ، ܦܠܝܚܐ ܝܢܐ ܐܕܝܐ ܕܦܘܠܚܢܐ ܗܕܡܢ ܫܘܬܦܘܬܐ ܕܫܡܝܪܡ. ܐܢܐ ܙܐ ܐܦܢ ܬܪܝ ܫܢ̈ܐ ܐܬܪܐ ܦܠܛܢ، ܐܝܢܐ ܡܢ ܦܘܠܚܢܐ ܒܘܠܬܢ ܩܕ ܐܝܬܠܢ ܗܠܐ ܦܠܘܛܐ ܩܬܝ ܝܐ ܟܬܒܐ، ܩܬܝ edit ܥܒܕܐ ܝܐ ܒܟܬܒܐ ܩܕ ܒܨܡܘܢ ܬܡܐ. ܝܥܢܝ ܐܗܐ ܦܘܠܚܢܐ ܝܠܗ، ܝܥܢܝ، ܡܢ ܬܡܠܐ ܠܗ ܕܘܢܝܐ ܕܐܕܝܘܡ ܚܕ ܓܘܪܐ ܝܠܗ، ܩܕ ܐܗܐ ܡܨܥܝܐ ܝܠܗ ܩܕ ܝܢܐ ܩܕ ܡܬܦܚܚ ܓܘ ܐܬܪܐ ܦܪܝܫܐ ܦܪܝܫܐ، ܐܝܢܐ ܟܡ ܡܨܚ ܗܝܪܚ ܩܘܝܕܠܐ ܘܒcomputer ܐܢܝ ܟܬܝܒ̈ܬܢ ܫܕܪܚ ܠܗܘܢ ܝܢ ܕܐܟܝ ܐܕܝܐ ܐܢܐ ܐܬܝ ܘܚܙܝܡܚ، ܣܡܝܬܢ ܐܢܝ ܠܢ ܘܐܟܐ ܪܒܐ ܚܕ ܦܠܛܐ ܪܒܐ ܓܘܪܐ ܝܠܗ ܡܢ technology ܩܕ ܐܚܢܢ ܐܝܬܠܢ ܓܘ ܕܐܗܐ ܕܪܐ، ܠܐ ܝܠܗ ܡܚܕܝܬܐ 50 ܫܢ̈ܐ ܩܕܡܝܐ ܩܕ ܐܘܪ̈ܚܬܐ ܕܟܠ ܐܬܪ̈ܘܬܐ ܩܛܝܥܐ ܝܗܘܐ، ܠܐ ܡܨܚ ܗܘܐ ܒܢܝ̈ ܐܘܡܬܢ ܓܘ ܪܘܣܝܐ ܝܢ ܠܐ ܡܨܚ ܗܘܐ ܒܢܝ̈ ܐܘܡܬܢ ܓܘ ܣܘܪܝܐ ܝܢ ܥܝܪܩ ܗܡܙܡܚ ܗܘܐ ܝܢ ܬܫܩܬܐ ܠܐ ܝܗܘܐ ܠܢ، ܚܒܪܐ ܠܝܬ ܗܘܐ ܠܢ ܡܘܕܠܐ، ܢܣܝܢ ܐܘܕܠܐ ܠܐ ܝܘܚ ܗܘܐ ܦܪܡܘܝܐ ܐܝܬܐ. ܐܕܝܐ ܐܬܚ، ܐܢܐ ܐܗܘܠܬܝ ܐܬܚ ܠܗ، ܝܥܢܝ ܐܢܐ ܚܕ ܟܪܝܐܝܬ ܐܡܪܝ ܩܕ ܦܠܚܬܢ ܚܕܟܡܐ، ܪܒܐ ܓܢܝ ܠܐ ܡܚܙܝܢ ܠܗ ܓܘ ܕܐܟܝ ܬܢܝ media، ܪܒܐ ܒܘܫ ܙܘܕܐ ܟܒܠ ܓܢܝ ܒܟܬܒܬܐ، ܝܥܢܝ ܐܢܐ ܗܝܡܢܘܬܐ ܐܠܗ ܩܕ ܓܪܓ ܒܪܝܢ، ܒܘܫ ܙܘܕܐ ܩܕ ܩܐ ܓܢܝ propaganda ܥܒܕܢ، ܠܒܝ ܛܠܒ ܒܪܝܢ، ܝܥܢܝ ܒܪܝܢ ܚܕܟܡܐ ܡܢܕܝܢ̈ܐ، ܣܒܒ ܐܝܬ ܠܝ ܐܡܨܝܬܐ، ܒܣ ܐܢܐ ܡܫܬܐܠܢܘܬܐ ܕܝܠܗ ܩܕ ܚܕܟܡܐ ܡܢܕܝܢ̈ܐ ܒܪܝܢ ܩܕ ܡܦܠܚܝ ܠܗܘܢ. ܐܢ ܝܢ ܫܘܒܪܐ ܝܢܐ، ܝܢ ܐܢ ܩܕ ܡܚܒܢ ܫܝܢܐ، ܝܢ ܐܢ ܩܕ ܡܚܒܢ ܗܩܝܬܢܐ، ܝܢ ܡܚܒܢ ܟܬܝܒ̈ܬܐ ܬܫܥܝܬܢܐ ܟܡܐ ܕܝܠܗ، ܓܪܓ ܗܘܐ ܚܕ ܒܪܝܢܐ، ܠܐ ܝܠܗ ܒܣ ܐܚܟܝ ܬܪܓܡܚ ܘمثلا ܒܨܡܚ ܠܗܘܢ ܝܗܒܚ ܠܗܘܢ ܒܝܕ ܐܢܫ̈ܐ. ܚܕܟܡܐ ܡܢ ܓܪܓ ܗܘܐ ܩܕ ܡܢ ܬܚܡܢܬܢ ܡܢ ܠܒܐ ܕܝܢ ܐܬܘܪ̈ܝܐ ܦܠܛܝ، ܣܒܒ ܐܕܝܐ ܐܚܢܢ ܩܡܝ ܟܬܒܚ ܒܘܫ ܒܕܝܬܐ ܘܐܠ ܠܒܐ ܕܐܢܝ ܐܢܫ̈ܐ ܩܕ ܓܢܝ ܐܬܘܪ̈ܝܐ ܝܢܐ. ܗܠ ܬܪܓܡܚ ܡܢ ܚܕ ܠܫܢܐ ܐܚܪܢܐ، ܬܚܡܢܬܐ ܡܢܢ ܦܪܝܫܬܐ ܝܠܗ، ܚܣܝܬܐ ܡܢܢ ܦܪܝܫܐ ܝܢܐ، ܬܚܨܝܪ ܘܙܝܪ ܙܐ ܡܢܢ ܦܪܝܫܐ ܝܢܐ. ܩܐ ܗܕܟ ܩܕ ܒܘܫ ܙܘܕܐ ܒܕܐܢܝ ܒܪܟܬܝܢ، ܪܒܐ ܠܐ ܥܒܪܢ ܠܐ ܝܒܠ ܠܗ ܒܓܘ ܕܐܢܝ site، ܓܘ ܕܐܢܝ ܫܟܠܐ ܠܐ ܡܬܢ ܪܒܐ ܣܘܕܝ ܠܐ، ܦܠܡܐ ܠܐ ܡܬܢ، ܐܝܢܐ ܐܝ ܒܣܝܡܐ ܡܚܕܝܚ، ܕܘܣܬܐ ܐܝܬܠܝ، ܡܚܝܪܐ ܣܢ ܐܝܬܠܝ ܟܘܝܐ ܦܠܡܐ ܒܫܩܠܐ، مثلا ܡܬܘܝܐ، ܐܝܟ ܡܕܥܬܐ ܒܚܬܐ ܩܒܝܪܐ ܝܠܗ، ܟܬܝܒܐ ܫܥܪ ܩܪܝܢܐ ܡܬܢ، ܐܝܢܐ ܓܢܝ ܠܐ ܡܬܢ. ܪܒܐ ܠܐ ܡܚܒܢ ܩܕ ܓܢܝ ܡܚܙܝܢ، ܐܝܢܐ ܒܗܪ ܗܘܝ ܒܣܝܡܬܐ ܪܒܐ. ܐܬ ܗܘܝܬ ܒܣܝܡܬܐ ܪܒܝܬܐ ܫܡܝܪܡ، ܟܡܐ ܕܡܨܝܬ ܟܬܘܒ ܕܐܟܝ ܕܐܡܪܚ ܐܗܐ ܝܠܗ ܦܘܠܚܢܐ ܕܝܟܝ، ܐܗܐ ܝܠܗ ܢܝܫܐ ܕܝܟܝ، ܘܐܢܐ ܒܚܫܒܢ ܐܗܐ ܝܠܗ ܢܝܫܐ ܥܠܝܐ ܩܕ ܐܢܫܐ ܦܠܚ ܩܐ ܐܘܡܬܗ، ܩܐ ܚܡܝܬܐ ܕܠܫܢܗ، ܟܡܐ ܕܡܨܝܬ ܥܒܘܕ، ܘܗܕܟܐ ܡܚܕ ܕܐܢܝ ܐܚܪ̈ܢܐ ܦܪ̈ܨܘܦܐ ܒܫܩܠܚ ܦܝܠܡܐ ܡܨܠܚ ܘܡܛܚ ܠܘܟܘܢ ܩܐ ܐܢܫ̈ܐ ܓܘ ܦܪܝܫܐ ܐܬܪ̈ܘܬܐ. ܐܗܐ ܫܘܠܐ ܪܒܐ ܓܘܪܐ ܕܩܪܢܐ ܗܘܝܬܘܢ، ܗܘ ܫܘܠܐ ܩܕ ܐܢܐ ܓܘ ܣܝܥܬܐ ܕܝܝ ܝܠܗ، ܝܥܢܝ ܚܕ ܣܗܡܐ ܪܒܐ ܓܘܪܐ ܙܐ ܐܚܬܘܢ ܒܫܩܠܬܘܢ ܒܚܕܠܘܟܘܢ، ܐܢܬ ܒܣܝܡܐ، ܐܝܬ ܐܗܐ ܗܝܪܬܐ ܒܬ ܗܘܝܐ ܚܕ ܓܘܪܐ ܡܘܝܕܠܐ، ܠܚܬܐ ܡܘܝܕܠܐ ܩܕ ܚܕ ܝܘܬܪܢܐ ܐܠܗ ܩܕ ܒܚܫܒܚ ܩܐ ܒܢܝ̈ ܐܘܡܬܢ. ܗܐ، ܗܐ. ܪܒܝܬܐ ܫܡܝܪܡ، ܒܘܬ ܡܓܠܬܐ ܕܫܡܝܪܡ ܩܕ ܝܗܘܐ ܦܠܛܐ ܓܘ ܐܝܪܢ، ܡܢ ܕܡ ܫܢܬܐ ܫܘܪܝܘܬܘܢ ܘܐܕܝܐ ܐܝܬ ܐܗܐ ܡܓܠܬܐ ܘܓܘ internet ܐܝܬܠܟܝ ܚܕ site ܩܕ ܝܠܗ ܡܓܠܬܐ ܕܫܡܝܪܡ. ܗܝ، ܐܗܐ ܡܓܠܬܐ ܡܢ ܟܡܐ ܣܢܬܐ، 8 ܫܢ̈ܐ ܩܕܡ ܐܕܝܐ ܫܘܪܝ ܠܢ ܦܠܘܛܐ، ܝܥܢܝ ܚܕ ܬܪܝ ܫܢ̈ܐ ܩܕܡ ܥܒܪܐ ܡܢ ܫܬܐܣܬܐ ܕܫܘܬܦܘܬܐ، ܡܓܠܬܐ ܙܐ ܫܘܪܝ ܠܢ ܦܠܘܛܐ، ܗܠ ܐܕܝܐ 33 ܡܢܝܢ̈ܐ ܦܠܝܛܐ ܝܢܐ، 33 ܡܢܝܢ̈ܐ ܦܠܝܛܐ ܝܢܐ، ܐܝܬ ܐܕܝܐ ܓܪܓ ܦܠܚܐ ܡܢܝܢܐ 34. ܐܗܐ ܡܓܠܬܐ ܗܡ ܐܝܬܠܢ ܗܕܟܐ، ܝܥܢܝ ܐܝܟ ܒܘܣܡܢܬܐ ܡܡܛܘܝܐ ܒܝܕ ܐܢܫ̈ܐ ܐܢ ܩܕ ܡܨܝܚ. ܐܢܐ ܠܐܟܐ ܐܬܝܬܐ ܚܕ ܩܕܪܐ ܐܝܬܠܝ ܟܐ ܡܡܛܝܢ ܝܠܗ ܩܐ ܕܐܢܝ ܐܢܫ̈ܐ ܩܕ ܚܘܒܬ ܠܗܘܢ. ܐܝܬܢ ܓܘ internet ܐܝܬܠܢ site، ܚܕ weblog ܝܠܗ ܩܕ ܡܝܩܪܬܐ ܗܠܢ ܣܡܪܣܘܢ ܥܒܝܕܬܐ ܝܠܗ ܩܕ ܡܓܠܬܐ ܟܐ ܡܨܝܬܘܢ ܒEnglish ܐܢ search ܥܒܕܝܬܘܢ ܩܕ ܫܡܝܪܡ ܐܝ ܦܬܝܐ. ܐܝܬ ܒܠܫܢܐ ܦܪܣܝܐ ܓܘ ܐܝܪܢ ܡܘܬܒܢܐ ܓܘ Facebook ܝܠܗ، أنجمن بانوان آشوری شمیرام، ܐܝ ܕ ܚܕܟܡܐ ܓܘ ܕܐܝ ܥܒܪܢܐ ܒܬ ܦܩܢܐ ܒܝܗ. ܐܝܬܪ، ܟܐ ܡܨܢ ܐܢܐ ܙܐ ܫܕܪܢ ܩܬܟܝ، ܣܒܒ ܐܢܐ ܐܝܬܠܝ ܚܕ ܡܟܬܒܘܢ ܘܗܕܘܪܘܢ، ܟܐ ܡܨܢ ܫܕܪܢ ܩܬܘܟܘܢ، ܝܢ ܚܕ ܐܢܫܐ ܒܥܝܐ ܝܠܗ ܟܐ ܡܨܚ ܗܪ ܓܢܗ ܙܐ ܫܕܪܚ ܠܗ ܦܘܣܬܐ ܕܐܟܝ ܩܬܘܟܘܢ. ܐܝܢܐ ܓܘ internet ܪܒܐ ܪܗܬ ܟܐ ܡܨܝܬܘܢ ܡܫܟܚܝܬܘܢ ܒܬܪܝ ܠܫܢ̈ܐ، ܒEnglish ܘܦܪܣܝ، ܦܪܣܝ ܕܐܢܝ ܪܗܬ ܟܐ ܡܨܝ ܚܙܝ ܩܕ ܒܘܠܬܢܐ أنجمن بانوان آشوری شمیرام. ܒܣܝܡܬܐ ܪܒܐ. ܚܕܟܐ internet ܐܢ ܒܚܪܒܐ ܝܠܗ، ܒܛܠܒܚ ܡܚܠܝܬܐ ܡܢ ܦܪܓܢܐ ܕܐܗܐ ܚܘܪܙܐ، ܐܢ ܚܕ ܚܕܟܐ ܩܠܐ ܒܩܛܥܐ ܝܠܗ، ܐܚܪܢܐ ܓܢܗܐ ܕܝܢ ܠܐ ܝܠܗ، ܒܪܒܐ ܟܬܘܢܝܬ̈ܐ ܐܗܐ ܕܦܩܬܐ ܐܬܐ ܠܗ ܠܐܝܬܘܬܐ، ܐܢܝ ܬܪܝ ܝܘܡܢ̈ܐ ܠܐ ܝܠܗ ܗܘܝܐ ܥܒܕܚ ܠܗ. ܘܟܣ ܪܒܝܬܐ ܫܡܝܪܡ ܐܕܝܐ ܒܠܝܠܐ ܝܠܗ، ܟܣܠܢ ܩܕܡܬܐ ܝܠܗ ܓܠܕܐ. ܘܡܚܠܝܬܐ ܒܛܠܒܚ ܡܢ ܟܠ ܐܢ ܐܝܬܠܢ ܚܕܟܐ ܥܣܩܘܝܬ̈ܐ ܓܘ ܕܐܗܐ ܚܘܪܙܐ. ܪܒܝܬܐ، ܘܐܕܝܐ ܒܕܐܝܢ ܩܕ ܦܠܚܐ ܝܘܬ ܥܡ ܡܝܩܪܐ ܢܝܢܝ ܒܠܡܣܘ ܓܘ ܕܐܗܐ ܡܓܠܬܐ ܩܕ ܐܘ ܒܨܡܘܢܐ ܝܠܗ، ܡܘ ܥܒܕܐ ܝܘܬ، ܡܘܕܝ ܫܘܠܢ̈ܐ ܥܒܕܐ ܝܘܬ ܓܘ ܕܐܗܐ ܡܓܠܬܐ؟ ܐܢܐ ܒܣܝܡܐ، ܒܚܫܒܢ ܗܠ ܬܪܝ ܫܢ̈ܐ ܩܕܡ ܐܕܝܐ ܝܢ ܩܕܡ ܡܛܚ ܗܘܐ ܠܐܟܐ، ܢܝܢܝ ܡܢ ܗܡܙܡ ܠܝ ܘܛܠܒ ܠܝ ܩܕ ܗܘܝܢ editor ܩܐ ܡܓܠܬܐ، ܩܐ ܬܙܐ ܫܬܘܣܐ ܘܗܠ ܠܐ ܝܗܘܐ ܦܠܝܛܬܐ. ܐܢܐ ܙܐ ܪܒܐ ܒܚܕܘܬܐ ܩܘܒܠ ܠܝ ܣܒܒ ܐܢܝ ܚܕ ܫܘܠܐ ܪܒܐ ܥܠܝܐ ܢܝܢܝ ܥܡ ܐܢܝ ܚܒܪ̈ܘܬܐ ܐܚܪ̈ܢܐ ܩܕ ܦܠܚܐ ܚܕ ܫܘܠܐ ܪܒܐ ܥܠܝܐ ܥܒܕܢܐ. ܐܢܐ ܩܐ ܕܝܝ ܒܘܫ ܙܘܕܐ ܬܘܚܡܢܝ ܩܕ ܐܢܐ ܒܕ ܝܠܦܢ ܘܡܓܕ ܗܪ ܗܕܟܐ ܝܠܗ، ܝܥܢܝ ܪܒܐ ܒܝܠܦܢ ܝܢܐ. ܐܝܢܐ ܗܪ ܥܕܢܐ ܫܠܘܫܢ ܩܕ ܚܕ ܗܝܪܬܐ ܙܐ ܩܬܝ ܥܒܕܢ ܓܘ edit ܕܐܬܘܝܬ̈ܐ، ܐܢ ܒܐܬܝܐ ܝܢܐ ܬܙܐ، ܓܪܓ edit ܥܒܕ ܚܕܟܡܐ ܬܘܪܨܐ ܐܬܝ ܥܠܗ، ܚܕܟܡܐ ܥܕܢܬ̈ܐ ܡܢ ܡܘܠܝܐ ܓܒܐ، ܝܢ مثلا ܡܢܕܝܢ̈ܐ ܐܚܪ̈ܢܐ، format ܕܐܢܝ ܡܢܕܝܢ̈ܐ ܩܕ ܗܘܝܢܐ، ܐܢܐ ܫܠܘܫܢ ܩܕ ܗܝܪܢܬܐ ܗܘܝܢ، ܠܐ ܝܘܢ ܒܐܡܪܐ ܪܒܐ ܗܝܪܢܬܐ ܝܘܢ، ܣܒܒ ܐܢܝ ܝܕܥܬܐ ܪܒܐ ܡܢܝ ܒܘܫ ܐܘܡܠܬ ܡܢܝ ܘܐܢܝ ܚܒܪ̈ܘܬܐ ܐܚܪ̈ܢܐ ܪܒܐ ܝܕܥܬܐ ܥܠܝܬܐ ܐܝܬܠܗܘܢ ܘܪܒܐ ܡܗܝܪ̈ܐ ܝܢܐ، ܐܢܐ ܡܢ ܐܟܐ ܝܠܘܦܬܐ ܝܘܢ ܟܣܠܗ ܘܫܠܘܫܢ ܩܕ ܝܠܦܢ. ܪܒܐ ܐܝܢܐ ܩܐ ܕܝܝ ܡܚܕܝܢܬܐ ܝܠܗ، ܪܒܐ ܩܐ ܕܝܝ ܚܕ ܫܘܗܪܐ ܓܘܪܐ ܝܠܗ ܩܕ ܓܘ ܗܕܟܐ ܡܓܠܬܐ ܚܕ ܫܘܦܐ ܐܝܬܠܝ، ܚܕ ܫܘܦܐ ܐܝܬܠܝ، ܘܡܨܝܢ ܩܕ ܚܕ ܪܒܐ ܝܘܩܪܐ ܙܥܘܪܐ ܫܩܠܢ ܒܠܟܐ ܕܡܢ. ܗܡܘܢܐ ܝܘܚ ܩܕ ܐܗܐ ܡܓܠܬܐ ܒܬ ܦܝܫܐ ܝܕܝܥܬܐ، ܒܬ ܒܨܡܢܝ ܠܗ ܪܒܐ ܪܒܐ ܫܢ̈ܐ، ܒܛܘܝܐ ܕܗܡܫܐ ܥܒܘܕܬܐ ܘܒܚܙܚ ܪܒܐ ܫܘܠܢ̈ܐ ܘܒܬ ܝܠܦܚ ܡܢܘܟܘܢ. ܣܒܒ ܐܘܦ ܐܢܐ ܒܝܠܦܢ ܡܢܘܟܘܢ، ܡܢ ܟܠܘܟܘܢ، ܠܫܢܐ ܗܝ ܡܢ ܦܘܡܐ ܠܦܘܡܐ ܡܘܡܛܝܘܢܐ، 180 ܫܢ̈ܐ ܩܡ ܗܕܝܐ ܡܢ ܐܝܪܢ ܦܠܝܛܐ ܝܢܐ ܣܒ̈ܐ ܕܣܒ̈ܢܝ، ܫܘܪܝܐ ܝܢܐ ܦܠܛܐ 180 ܫܢ̈ܐ ܩܡ ܗܕܝܐ. ܩܘܪܒܐ ܕ160، 155، ܣܒܐ ܕܣܒ̈ܐ ܕܝܝ ܦܠܝܛܐ ܝܠܗ ܡܢ ܐܘܪܡܝ. ܘܓܘ ܐܪܡܢܝܐ ܚܝܐ ܝܢܐ ܟܠܗ، ܘܐܕܝܐ ܐܚܢܢ ܓܘ ܪܘܣܝܐ، ܐܚܢܢ ܟܬܒܬܐ ܩܪܝܬܐ ܠܐ ܚܕܝܐ، ܪܒܝܐ ܠܐ ܝܠܗ ܗܘܝܢ، ܗܪ ܗܕܟܐ ܦܝܫܚ ܢܘܫܢ ܩܛܝܥܐ ܡܢ ܟܠܗ ܕܘܢܝܐ. ܐܝܢܐ ܠܫܢܐ ܚܘܡܝܘܢܐ ܘܩܬܢ ܡܘܠܦܢܐ، ܘܟܡܐ ܕܐܝܬܠܢ ܡܨܝܬܐ ܗܡܙܘܡܐ ܝܘܚ، ܟܡܐ ܕܒܝܕܥܝܐ ܝܘܚ. ܐܝܬܠܢ ܚܒܪ̈ܢܐ ܢܘܟܪ̈ܝܐ ܩܕ ܡܦܠܘܚܐ ܝܘܚ، ܠܐ ܝܠܗ ܓܢܝ ܕܝܢ، ܣܒܒ ܐܚܢܢ ܠܐ ܝܘܚ ܒܝܕܥܝܐ ܕܩܕ ܐܢܝ ܚܒܪ̈ܢܐ ܕܝܢ ܠܐ ܝܢܐ. ܐܝܢܐ ܐܕܝܐ ܒܝܠܦܐ ܝܘܚ، ܘܕܐܟܝ ܕܐܡܪܚ، ܕܐܟܝ ܦܘܩܕ ܠܟܝ ܐܕܝܐ ܒܝܕ ܐܘܪܚܐ ܕinternet ܐܝܬܠܢ ܡܨܝܬܐ، ܡܨܚ ܪܒܐ ܫܘܠܢ̈ܐ ܥܒܕܚ ܒܝܕ ܐܗܐ ܝܗܒܠܬܐ ܕܫܩܠܬܐ ܕܐܝܬܠܢ. ܪܒܐ ܒܝܠܦܐ ܝܘܚ، ܘܐܢܐ ܝܠܦ ܠܝ، ܐܠܐ ܒܝܬ ܠܝ ܦܠܝ ܒܩܪܝܐ ܝܘܢ ܢܝܚܐ ܢܝܚܐ، ܐܝܢܐ ܠܐ ܝܘܢ ܒܝܕܥܝܐ grammar ܘܡܢܕܝܢ̈ܐ ܐܚܪ̈ܢܐ، ܡܢܝ ܒܘܩܪܐ ܠܐ ܗܘܕܝܬܘܢ ܠܐ ܝܕܥܢ. ܫܘܪܝܐ ܠܐ ܝܠܗ ܠܙܡ ܪܒܐ grammar ܝܕܥܝܬܘܢ، ܣܒܒ ܩܡܬܐ ܐܢܫܐ ܒܝܗܒܐ ܩܪܐ ܐܚܟܝ، ܝܠܦ، ܩܕ ܡܣܒܒ ܡܘ ܟܬܝܒܐ ܝܢܐ، ܡܘ ܝܕܥܬ ܡܘ ܟܬܝܒܐ ܝܢܐ، ܟܬܒ̈ܐ ܒܢܝ̈ ܐܘܡܬܐ ܟܬܝܒܐ ܝܢܐ، ܕܐܟܝ ܦܝܫܐ ܝܢܐ ܟܬܝܒܐ، ܝܥܢܝ ܐܢܬ ܒܣ ܫܝ ܩܪܝܬ ܠܙܡ ܝܠܗ grammar ܝܕܥܬ. ܐܝ grammar ܐܝ ܠܙܡ، ܩܕ ܝܢ ܒܬ ܟܬܒܬ ܓܢܟܝ، ܝܢ ܒܬ ܡܩܪܝܬ. ܒܣ ܩܐ ܫܘܪܝܐ ܓܢܟܝ ܠܐ ܓܢܓܪܬ ܠܗ grammar واجب ܠܐ ܝܠܗ، ܐܚܟܝ ܩܪܝ ܘܚܒܪ̈ܢܐ ܒܚܫܚܬܐ ܕܝܗ. ܩܕ ܝܕܥܬ ܐܗܐ ܒܠܫܢܐ ܕܝܢ ܡܘ ܗܘܐ ܠܗ ܘܒܠܫܢܐ ܕܝܢ ܡܘ ܗܘܐ ܠܗ. ܟܠܫܚ ܐܢܐ ܚܒܪ̈ܢܐ ܩܕ ܠܫܢܐ ܢܘܟܪܝܐ ܢܝܚܐ ܢܝܚܐ، ܚܕܟܐ ܚܕܟܐ ܫܚܠܦܚ ܠܗܘܢ. ܢܬܐ ܘܢܬܐ ܫܡܥܢܐ ܝܠܦܐ ܒܝܕ ܐܢܐ ܚܒܪ̈ܢܐ ܚܕܬܐ، ܝܥܢܝ ܡܓܒܘܪ ܝܘܚ ܐܚܢܢ، ܐܚܬܘܢ ܐܕܝܐ ܡܢ ܪܘܣܝܐ ܝܬܘܢ، ܐܢܐ ܡܢ ܠܐܟܐ ܗܠܐ ܡܢ ܐܝܪܢ، ܡܢ ܐܡܪܝܟܐ، ܚܕ ܦܪܨܘܦܐ ܓܘ England ܝܠܗ، ܚܕ ܦܪܨܘܦܐ ܓܘ Germany ܝܠܗ، ܚܕ ܦܪܨܘܦܐ ܓܘ Sweden ܝܠܗ. ܐܚܢܢ ܠܐ ܡܨܚ ܦܪܡܝܚ ܐܘܝܕܠܐ ܐܢ ܟܠ ܚܕ ܚܒܪ̈ܢܐ ܕܗܘ ܐܬܪܐ ܡܦܠܚܚ ܠܗܘܢ. ܝܥܢܝ ܐܚܢܢ ܐܢܐ ܚܒܪ̈ܢܐ ܕܐܝܪܢ ܦܪܣܝ ܡܦܠܚܚ ܠܗܘܢ، ܚܒܪ̈ܢܐ ܐܘܪܘܣܢܝܐ ܡܦܠܚܚ ܠܗܘܢ، ܚܕ ܐܢܫܐ ܐܚܪܢܐ ܚܒܪ̈ܢܐ ܥܪܒܝܐ ܡܦܠܘܚܐ ܝܠܗ، ܐܚܢܢ ܠܐ ܡܨܚ ܩܐ ܐܘܝܕܠܐ ܦܪܡܝܚ. ܝܥܢܝ ܡܓܒܘܪ ܝܘܚ ܩܕ ܝܠܦܚ ܠܗܘܢ ܚܕܟܡܐ ܚܒܪ̈ܢܐ ܩܕ ܟܠܢ ܬܢ ܦܪܡܝܚ ܠܗܘܢ ܐܘ ܠܫܢܐ ܓܢܢ ܕܠܐ ܫܟ، ܚܒܪ̈ܢܐ ܩܕ ܐܝܢܐ ܠܫܢܐ ܓܢܢ ܝܠܦܚ ܠܗܘܢ، ܡܦܠܚܚ ܠܗܘܢ ܩܕ ܢܬܐ ܝܠܦܐ ܠܗ، ܘܟܠܢ ܗܘܝ ܠܢ ܚܕ ܠܫܢܐ ܩܕ، ܝܥܢܝ ܗܘܐ ܡܦܪܡܢܐ ܩܕ ܟܠܢ ܬܢ ܐܝܟܐ ܕܘܢܝܐ ܩܕ ܝܘܚ ܐܬܝܐ. ܒܘܬ ܐܗܐ ܩܕ ܓܪܓ ܟܠܫܚ ܚܕ ܟܠܫ ܪܒܐ ܓܘܪܬܐ ܒܝܗܒܐ ܝܠܗ، ܩܕ ܪܒܐ ܪܒܐ ܣܗܡ ܫܘܠܐ ܝܠܗ، ܐܝ ܒܝܕ ܐܢ ܐܗܘܠܬܐ ܕܐܘܡܬܐ ܕܝܢ ܩܕ ܒܘܪܒܣܬ ܠܗ ܠܫܢܐ ܪܒܐ ܡܘܬܐ ܝܢ ܙܒܘܢ ܗܘܝܐ ܝܠܗ، ܐܝܢܐ ܐܢ ܒܚܫܒܚ ܩܕ واجب ܠܢ ܕܝ ܡܓܒܘܪ ܝܠܗ ܩܕ ܦܣܘܥܝܬ̈ܐ ܫܩܠܚ ܒܝܕ ܐܘܪܚܐ. ܐܢ ܠܐ ܥܒܕܚ ܠܗܘܢ ܐܕܝܐ ܐܢܝ ܦܣܘܥܝܬ̈ܐ ܠܫܢܢ ܒܬܠܩܐ ܝܠܗ. ܐܕܝܐ ܓܘ ܪܒܐ ܡܓܠܝܬ̈ܐ ܒܐܘܪܚܐ ܕinternet، ܪܒܐ ܕܘܟܢ̈ܐ ܒܚܙܝܐ ܝܘܚ ܒܟܬܝܒܐ ܝܢܐ ܩܕ ܠܫܢܐ ܐܬܘܪܝܐ ܐܢ ܠܐ ܐܕܝܐ ܡܠܦܝ ܠܗ، ܚܡܝ ܠܗ ܘܢܛܪܝ ܠܗ، ܒܬ ܥܒܪܝ ܩܘܪܒܐ ܕ50 ܫܢ̈ܐ ܒܬ ܦܐܫ ܠܫܢܐ ܡܝܬܐ. ܘܐܚܢܢ ܐܢ ܐܕܝܐ ܠܐ ܥܒܕܚ ܗܘܪ ܕܐܟܝ ܕܐܡܪܢ، ܠܫܢܢ ܒܬܠܩܐ ܝܠܗ. ܒܚܘܫܒܐ ܕܝܟܝ، ܟܡܐ ܐܝܬܠܢ ܚܝܠܐ، ܟܡܐ ܡܨܚ ܓܢܢ ܚܡܚ ܠܗ ܩܕ ܠܫܢܢ ܠܐ ܬܠܩ؟ ܣܒܒ ܐܕܝܐ ܓܘ ܐܬܪܐ ܕܐܡܪܝܟܐ ܝܘܬ ܒܝܕܥܝܐ ܩܕ ܬܡܐ ܕܐ ܠܫܢܐ ܪܒܐ ܒܬܠܩܐ ܝܠܗ ܘܟܣܠܢ ܠܐ ܚܩܪܚ ܠܗ ܓܢܢ ܬܢܚ ܩܕ ܐܚܢܢ ܠܐܟܐ ܚܘܡܝܚ ܠܫܢܐ، ܚܘܡܝܚ، ܐܝܢܐ ܣܗܡܐ ܙܘܕܐ ܠܐ ܝܢܐ ܒܝܕܥܝܐ ܠܫܢܐ. ܡܘ ܡܨܚ ܥܒܕܚ، ܡܘ ܐܝܬ ܓܘ ܚܝܠܢ ܩܕ ܠܐ ܡܢ ܒܬܪ ܥܒܪܬܐ ܕ50 ܫܢ̈ܐ ܠܫܢܢ ܠܐ ܦܐܫ ܡܝܬܐ؟ ܐܝܢܐ ܐܗܐ ܟܬܪܐ ܩܕ ܐܝܬܠܢ ܐܚܢܢ ܠܐ ܐܚܟܝ ܐܚܢܢ، ܐܢܐ ܟܡܐ ܥܕܢܐ ܡܕܝ ܒܩܪܝܐ ܝܘܢ ܚܕ ܟܬܝܒܬܐ ܡܢ BBC ܗܘܐ، ܪܒܐ ܫܦܝܪܬܐ ܟܬܝܒܬܐ، ܒܐܡܪܐ ܡܘ ܓܪܓ ܥܒܕܚ، ܪܒܐ ܩܪܒܐ ܡܘ ܓܪܓ ܥܒܕܚ ܩܕ ܠܫܢܢ ܚܡܚ ܢܛܪܚ ܠܗ. ܬܡܐ ܕܗܪ ܡܢܕܝܢ̈ܐ ܩܕ، ܝܥܢܝ، ܐܢܝ ܩܕ ܐܝܟ ܐܢܬ ܦܢܝܐ ܠܗ ܘܐܢܐ ܙܐ ܐܚܢܢ ܥܠ ܕܐܢܝ ܡܢܕܝܢ̈ܐ ܗܪ ܐܢܐ ܝܢܐ، ܝܥܢܝ ܡܪܐ ܐܘܦ ܗܪ ܐܗܐ ܩܕ ܐܬܚ ܘܚܕܟܡܐ ܨܝܕ، ܚܕܟܡܐ ܡܢܕܝܢ̈ܐ ܗܕܪ̈ܝܬܐ ܥܒܕܚ ܩܐ ܒܢܝ̈ ܐܘܡܬܐ، ܩܕ ܐܢ ܣܝܐ ܠܫܢܐ ܡܠܦܝ ܠܗ. ܡܘ ܓܪܓ ܡܠܦܝ ܠܗ، ܡܦܠܚܝ ܠܗ، ܓܪܓ ܗܘܝ ܠܢ ܪܒܝ ܪܒܐ ܨܦܝܝ. ܚܝܠܢ̈ܐ، ܠܐ ܩܕ ܐܚܟܝ ܠܫܢܐ ܡܩܪܝ ܠܗ، ܝܕܥܝ ܠܗܘܢ ܐܢ ܐܘܪ̈ܚܬܐ ܩܕ ܕܐܟܝ ܒܘܫ ܪܗܬ، ܒܘܫ ܗܣܢܝ ܡܠܦܝ ܠܗ ܠܫܢܐ ܩܐ ܕܐܢܝ ܝܠܘܦ̈ܐ، ܦܪܝܫܐܝܬ ܐܢܝ ܝܠ ܙܥܘܪ̈ܐ، ܫܒܪ̈ܢ، ܐܢܝ ܩܕ ܫܢ̈ܐ ܙܥܘܪ̈ܐ ܝܢܐ، ܥܠܝܡ̈ܐ ܘܥܠܝܡ̈ܬܐ، ܒܐܘܪ̈ܚܬܐ ܩܕ ܓܘ ܕܐܗܐ ܕܪܐ ܟܪ ܐܝܬ ܠܗܘܢ، ܠܐ ܐܢ ܐܘܪ̈ܚܬܐ ܕܚܫܘ 100 ܫܢ̈ܐ ܩܕܡ ܕܝ، 50 ܫܢ̈ܐ ܩܕܡ ܕܝ، ܩܕ ܗܘ ܓܘܪܐ ܒܝܠܦܚ ܗܘܐ ܠܫܢܐ ܐܚܪܢܐ، ܥܕܢܐ ܕܐܢܝ ܐܘܪ̈ܚܬܐ ܠܐ ܝܠܗ، ܥܕܢܐ ܕܐܢܝ ܠܐ ܝܠܗ ܩܕ ܐܙܚ ܚܕ ܕܢܐ ܩܠܡܐ ܫܩܠܚ ܥܠ ܬܚܬܐ ܟܬܒܚ ܩܕ مثلا ܐܠܦ ܘܢ ܐܬܢ ܕܝܢ. ܐܕܝ ܐܚܪܢܐ ܓܪܓ مجبور ܝܘܚ ܣܒܒ ܐܕܝܐ ܙܥܘܪܐ ܙܥܘܪܐ ܒܙܢܐ 4 ܫܢ̈ܐ ܒܝܕ ܚܕ ܕܢܐ tablet ܝܠܗ، ܚܕ ܕܢܐ computer ܙܥܘܪܬܐ ܝܠܗ، ܒܝܠ ܒܕܐܝ ܛܘܪܐ. ܐܚܢܢ ܠܐ ܡܨܚ ܡܬܚ ܠܗ، ܟܬܒܚ ܥܠ ܓܘܕܐ مثلا، ܠܘܚܐ ܟܬܒܚ ܐܠܦ ܒܝܬ ܠܡܕܐ ܒܒܐ ܝܡܐ ܐܢ ܡܢܕܝܢ̈ܐ. ܣܒܒ ܠܐ ܝܢܐ ܓܪܫܢ̈ܐ ܩܬܗ. ܐܝܬܪ ܓܪܓ ܐܢܝ ܡܢܕܝܢ̈ܐ ܦܠܛܝ، ܐܢܝ program ܕܩܕ ܥܠ computer ܝܢܐ، ܥܠ mobile ܝܢܐ، ܥܠ tablet، ܟܠ ܡܢܕܝ ܝܢܐ ܡܢܕܝܢ̈ܐ ܓܪܓ ܗܘܝ ܠܢ. ܐܢܐ ܗܠܒܬ ܒܚܙܝܐ ܝܘܢ ܐܢ ܥܕܢܬܐ ܚܕܟܡܐ ܡܢܕܝܢ̈ܐ ܕܝܢܐ ܓܘ internet ܒܚܙܝܐ ܝܘܢ ܕܝܢܐ ܡܗܘܕܪܐ، ܐܝ ܒܣ ܝܢ ܚܕܟܡܐ ܐܢܫ̈ܐ ܪܒܐ ܫܦܝܪ ܡܢܕܝܢ̈ܐ ܬܘܚܡܢܐ ܝܢܐ. ܫܒܘܩ ܡܢ ܕܐܝܢ، ܐܢܝ ܓܪܓ ܦܝܫܝ ܡܘܦܠܚܐ. ܝܥܢܝ ܐܗܐ ܡܫܬܐܠܢܘܬܐ ܕܒܒܐ ܝܡܐ ܝܠܗ ܩܕ ܐܢܝ ܡܢܕܝܢ̈ܐ ܗܕܪܝ ܠܗܘܢ، ܙܒܢܝ ܠܗܘܢ، ܗܕܪܝ ܠܗܘܢ ܡܝܬܝ ܠܗܘܢ ܒܝܬܐ، ܩܐ ܝܠ̈ܐ ܙܥܘܪ̈ܐ ܠܒܐ ܝܠܝ، ܗܓܓܝ ܠܗܘܢ ܩܕ ܐܢܝ ܙܥܘܪ̈ܐ ܦܠܚܝ ܒܕܢܝ. ܗܓܘܠܐ ܓܢܝ، ܒܠܟܐ ܒܠܙܡ ܗܘܝܐ ܒܕܐܢܝ ܛܠܝܬ̈ܐ، ܒܕܐܢܝ ܐܦ̈ܐ، ܒܕܐܢܝ ܓܢ ܛܠܝ، ܐܕܝܐ ܙܥܘܪܐ ܙܐ ܠܒܘܫ ܐܚܝܢ ܦܘܫܘ ܐܬܝܐ، ܥܡ ܝܡܗ ܝܢ ܒܒܗ ܐܢ ܡܢܕܝܢ̈ܐ ܥܒܕ ܠܗܘܢ. ܐܠܐ ܐܕܝܐ ܙܥܘܪܐ ܡܘܓܒ مثلا ܠܒܗ، ܚܘܒܐ ܒܕ ܡܫܟܚ ܠܕܐܢܝ ܡܢܕܝܢ̈ܐ ܠܫܢܐ. ܐܝܢܐ ܚܕ ܡܢܕܝ ܟܠ ܡܫܟܚܢܐ ܩܐ ܝܗܠܐ، ܐܝ ܦܨܘܠܐ ܩܐ ܝܗܠܐ، ܩܕ ܡܝ ܙܥܘܪܐ ܠܫܢܐ ܓܢܢ ܗܡܙܡ. ܝܥܢܝ ܐܢܐ ܡܢ ܕܐܝ ܥܕܢܐ ܕܝܬܢ ܓܘ ܕܐܗܐ ܐܬܪܐ، ܚܕ ܡܢܕܝ ܩܕ ܪܒܐ ܩܐ ܕܝܝ ܥܓܒܢܐ ܗܘܝܠܗ ܘܫܘܟ ܗܘܝܠܗ ܩܐ ܕܝܝ، ܐܗܐ ܩܕ ܒܚܙܝܐ ܝܘܢ ܙܥܘܪܐ 13 ܫܢ̈ܐ، ܝܐ ܙܥܘܪܐ 13 ܫܢ̈ܐ، ܗܠ ܓܘ ܠܫܢܐ English ܗܡܙܡ. ܝܥܢܝ ܓܘ ܕܐܗܐ ܐܬܪܐ ܠܫܢܐ ܣܘܪܝܝܐ ܗܡܙܡܢ، ܠܫܢܐ ܝܡܐ ܗܡܙܡܢ، ܐܚܟܝ ܐܢܝ ܩܕ ܫܢܝܬܐ ܕܝܝ. ܠܐ ܚܕܬ ܚܕ. ܝܢ ܬܙܐ مثلا ܡܢ ܐܬܪ̈ܘܬܐ ܕܝܢܐ، ܐܕܝܐ ܐܝܪܢ ܝܠܗ، ܥܝܪܩ ܝܠܗ، ܣܘܪܝܐ ܟܡܐ ܝܠܗ، ܒܕܐܝ ܕܘܢܝܐ. ܝܥܢܝ ܐܘܚܟܐ ܠܐܟܐ ܩܒܪܚ ܠܗ ܐܗܐ ܬܠܩܬܐ ܕܠܫܢܐ، ܩܕ ܡܙܕܝܢܬܐ ܗܘܝܐ ܝܠܗ، ܡܓܕ ܐܢܫܐ ܗܢܐ ܗܘܝܐ ܝܠܗ، depressed ܗܘܝܐ، depression ܗܘܝܐ ܝܠܗ. ܐܝܢܐ ܐܗܐ ܡܫܬܐܠܢܘܬܐ ܕܒܒܐ ܝܡܐ ܝܠܗ، ܝܥܢܝ، ܫܒܘܩ ܡܢ ܒܒܐ ܝܡܐ ܗܝܟ ܐܢܫܐ ܠܐ ܡܨܐ ܐܗܐ ܫܘܠܐ ܥܒܕ ܠܗ، ܙܥܘܪܐ ܓܪܓ ܓܘ ܒܝܬܐ ܡܢ ܠܫܢܐ ܓܢܢ ܗܡܙܡ. ܝܠܐ ܩܕ ܐܗܐ ܠܫܢܐ، ܐܗܐ ܡܘܙܝܟܐ ܕܠܫܢܐ ܓܘ ܢܬܗ ܦܝܫܐ، ܓܘ ܒܠܗ ܦܝܫܐ، ܠܫܢܐ ܕܝܢ ܡܘܓܪ ܠܗ ܡܘܙܝܟܐ. ܐܢ ܚܒܪ̈ܢܐ ܪܒܐ ܫܪܫܝܐ ܓܪܓ ܝܠܦ ܠܗ. ܩܕ ܩܘ، ܬܐ، ܚܘܫ، ܗܡܙܡ، ܕܡܘܟ، ܠܐ ܒܝܕܥܝܐ، ܚܘܠ، ܐܢ ܚܒܪ̈ܢܐ ܩܕ ܝܘܡܐܝܬ. ܠܐ ܐܢ ܫܒܘܩ ܡܢ ܠܐ ܚܒܪܐ ܚܒܪ̈ܢܐ ܩܕ ܪܒܐ ܨܦܝܝ ܝܢܐ، ܗܪ ܗܡܙܡܬܐ ܝܘܡܝܬܐ ܓܪܓ ܝܠܦ ܠܗ. ܐܝ ܙܥܘܪܐ ܕܝܢ، ܝܡܝ ܩܬܠܐ ܠܐ ܝܠܗ ܬܢܝܐ. ܡܘܓܒ ܝܠܦܝ ܠܗ ܠܫܢܐ. ܐܢ ܠܐ ܫܕܠܐ ܠܗܘܢ، ܠܐ ܙܡܪܐ ܠܗܘܢ، ܠܐ ܟܪܒܐ ܐܠܗ ܒܠܫܢܐ ܓܢܢ، ܡܘܓܒ ܠܫܢܐ ܝܠܦܝ ܠܗ. ܚܠܝ ܐܚܢܢ ܬܪܝ ܢܚ ܡܫܡܪܐ ܓܗܐ ܕܟܬܒ ܒܒܐ ܝܡܐ ܥܠ ܕܐܗܐ ܠܘܚܐ. ܐܗܐ ܠܐ ܦܐܫ ܓܘ ܡܘܚܐ. ܡܓܕ ܡܢ ܙܥܘܪܘܬܐ ܐܗܐ ܩܠܐ ܫܡܥܝ ܠܗ، ܐܢ ܚܒܪ̈ܢܐ ܫܡܥܝ ܠܗ، ܦܝܫܐ ܝܠܗ ܐܢܫܐ ܗܘ ܡܢܕܝ ܩܕ ܓܘ ܙܥܘܪܘܬܐ ܒܫܡܥܐ ܠܗ ܗܝܟ ܥܕܢܐ ܠܐ ܝܠܗ ܡܢܫܘܝܐ. ܣܒܒ ܐܝ ܥܕܢܐ ܩܕ ܐܚܢܢ ܙܥܘܪ̈ܐ ܝܘܚ، ܡܘܚܢ ܨܦܝ ܝܠܗ، ܡܘܚܢ ܚܘܪܐ، ܡܚܠܘܚܐ ܚܘܪܐ ܝܠܗ. ܩܕ ܗܝܟ ܡܢܕܝ ܐܠܗ ܠܝܬܢ. ܟܠ ܡܢܕܝ ܓܘ ܙܥܘܪܘܬܐ ܐܚܢܢ ܡܠܘܦܐ ܝܘܚ ܩܬܗ، ܟܠ ܡܢܕܝ ܒܫܡܥܐ ܝܠܗ، ܦܝܫܐ ܝܢܐ ܐܠܗ، ܗܠ ܐܒܕ ܦܝܫܐ ܝܢܐ. ܣܒܒ ܐܝ ܥܕܢܐ ܡܘܚܐ ܬܙܐ ܝܠܗ ܡܘܚܐ ܚܝܠܢܐ، ܟܠ ܡܢܕܝ ܒܓܪܫܐ ܗܘܐ ܓܢܗ. ܐܠܐ ܡܢ ܟܡ ܨܦܝܝ ܥܕܢܐ ܩܐ ܡܠܦܬܐ ܕܠܫܢܐ ܣܘܪܝܬ ܠܗ، ܐܝ ܙܐ ܓܘ ܒܝܬܐ ܒܒܐ ܝܡܐ ܚܕܪ̈ܘܢܐ ܟܠ ܗܡܙܡܝ ܠܗ ܠܫܢܐ. ܐܝܬܐ ܦܠܛ ܠܗ ܒܕܪ ܒܝܠܦ ܠܫܢܐ ܐܚܪܢܐ. ܐܚܢܢ ܟܠܢ ܟܐ ܒܝܕܥܬ ܚܝܪ. ܓܘ ܒܝܬܐ ܠܫܢܐ ܝܡܐ ܗܡܙܡܚ، ܐܡܐ ܓܘ ܐܡܐ. ܦܠܝܛܚ ܒܕܪ ܙܐ ܠܫܢܐ ܒܐܬܪܐ ܠܝܬ. ܐܝܢܐ ܠܫܢܐ ܐܬܪܐ ܠܝܦܬܐ ܠܐ ܝܠܗ ܡܥܢܝܐ ܗܕܟܐ ܠܫܢܐ ܝܡܐ ܡܢܫܚ ܠܗ. ܝܢ ܠܐ ܡܠܦܚ ܠܗ. ܐܚܢܢ ܬܘܡܬܐ ܡܘܕܝ ܝܠܦܚ؟ ܓܘ ܬܘܡܬܐ ܠܫܢܐ ܕܚܝܠܢܐ. ܒܣ ܕܐܟܝ ܬܡܐ ܗܘܝܐ ܗܘܐ، ܐܝܢܐ ܠܐܟܐ ܠܐ ܗܘܝܐ ܡܢܕܝ. ܐܗܐ ܠܐܟܐ ܡܫܬܐܠܢܘܬܐ ܓܘܪܬܐ، ܥܠ ܩܕܠ ܒܒܐ ܝܡܐ ܝܠܗ، ܩܕ ܠܐܟܐ ܡܦܫܡܢܬܐ ܝܠܗ ܩܕ ܠܐ ܝܢܐ ܒܪܫܐ ܥܠ ܐܢܢܩܝܘܬܐ ܕܐܗܐ ܡܢܕܝ. ܓܢܝ ܙܐ ܒܚܫܒܢ ܟܘܢ ܬܝ ܓܘ ܕܐܗܐ ܐܬܪܐ، ܝܐ ܐܬܪܐ ܐܚܪܢܐ، ܒܥܝܚ ܝܣܘܪܐ ܡܢܬܝ، ܓܪܓ ܠܫܢܐ ܝܡܐ ܡܢܫܝ ܠܗ، ܐܙܠܝ ܡܢ ܩܕܡܬܐ ܠܫܢܐ ܢܘܟܪܝܐ ܝܠܦܝ. ܐܗܐ ܬܚܡܢܬܐ ܝܠܗ ܩܕ ܟܠ ܡܢܕܝ ܡܚܪܘܒܐ ܝܠܗ. ܚܕܐ ܬܚܡܢܬܐ ܡܚܪܒܢܬܐ ܝܠܗ، ܩܕ ܡܢ ܟܘܟܐ ܚܕ ܓܗܐ ܡܚܝܐ ܝܠܗ ܟܠ ܡܢܕܝ. ܐܝܬ ܠܐܟܐ ܓܪܓ ܦܝܫܐ ܡܘܦܠܚܬܐ. ܝܥܢܝ ܦܠܚ، ܐܢܫ̈ܐ ܦܠܚܝ ܥܠ ܕܐܗܐ ܬܚܡܢܬܐ ܕܐܢܫ̈ܐ، ܩܕ ܡܕܥܝܚ ܩܕ ܐܗܐ ܬܚܡܢܬܐ ܚܠܛܐ ܝܠܗ. ܒܪܢܫܐ ܠܐ ܝܠܗ ܐܚܟܝ ܣܢܝܩܐ ܥܠ ܡܢܬܝܬܐ ܡܢ ܓܒܐ ܕܙܘܙ̈ܐ ܓܒܐ، ܡܢ ܐܬܪܐ ܓܒܐ، ܝܢ ܡܢ ܡܢܬܝܬܐ ܓܘ ܫܘܠܐ، ܡܢ ܡܢܬܝܬܐ ܓܘ ܪܘܚܐ ܕܝܠܗ. ܘܚܕ ܡܢ ܕܐܢܝ ܐܘܪ̈ܚܬܐ ܩܕ ܪܘܚܐ ܕܒܪܢܫܐ ܡܢܬܒܝ ܠܗ ܐܗܐ ܩܕ ܠܫܢܐ ܕܝܢ ܝܕܥܝ ܠܗ. ܐܗܐ ܗܠܒܬ ܐܢܐ ܠܐ ܝܘܢ ܐܡܪܐ، ܪܒܐ ܫܘܬܐܣ̈ܐ ܩܕ ܐܕܝܐ ܦܠܚܐ ܝܢܐ ܦܪܝܫܐܝܬ UNESCO ܩܕ 250 ܝܠܗ، ܐܢܝ ܡܢܕܝܢ̈ܐ ܟܠܗ ܬܢܘܝܐ ܝܠܗ، ܐܢܝ ܡܢܕܝܢ̈ܐ ܟܠܗ ܡܪܘܚܐ ܝܠܗ. ܕܐܟܝ ܒܝܕܥܝܐ ܝܬܘܢ ܟܠ ܫܢܬܐ 21 ܒܕܐܗܐ ܝܪܚܐ، ܩܕ ܫܒܛ ܗܘܐ ܠܗ ܕܘܙ ܝܠܗ، ܝܪܚܐ ܕܫܒܛ ܗܘܐ ܠܗ. ܩܕ février ܗܘܐ ܠܗ ܓܘ ܠܫܢܐ ܕܐܢܓܠܝܣ. ܐܗܐ ܝܘܡܐ، ܐܝܟ ܝܘܡܐ ܕܠܫܢܐ ܝܡܝܐ ܦܝܫܐ ܝܠܗ ܡܙܘܝܚܐ. ܐܗܐ ܫܘܠܐ UNESCO ܐܝܬ ܠܗ ܓܘ ܫܢܬܐ ܕ1999. ܐܗܐ ܫܘܠܐ ܒܬ، ܚܙܝܡܘܢ ܡܢ ܩܕܡ ܗܕܐ ܥܕܢܐ ܐܠܒܝܐ ܝܠܗ ܪܒܐ ܨܦܝܝ ܕܐ ܨܘܪܬܐ ܝܠܗ. ܡܣܠܐ ܕܠܫܢܐ ܫܘܛ̈ܐ ܦܪ̈ܝܫܐ ܦܪ̈ܝܫܐ. ܓܘ ܕܐܢܝ ܐܬܪ̈ܘܬܐ ܦܪܝܫܐܝܬ ܓܘ ܒܝܬ ܢܗܪܝܢ، ܓܘ ܥܝܪܩ، ܐܝܪܢ، ܣܘܪܝܐ، ܚܕ ܡܢܕܝ ܝܠܗ ܚܕ ܟܬ ܪܒܐ ܓܘܪܐ. ܟܠ ܚܕ ܡܢ ܕܐܢܝ ܫܘܛ̈ܐ ܩܕ ܒܥܝܐ ܗܘܐ ܠܫܢܐ ܓܢܗ ܡܠܦ ܠܗ، ܗܘ ܚܘܟܡܐ ܓܘܪܐ، ܗܘ ܚܘܟܡܐ ܕܐܬܪܐ، ܐܢܝ ܐܝܟ ܩܢܘܢ ܟܬܒ ܟܕܘܩܝ ܗܘܘ، ܐܕܝ، ܝܢ ܚܫܒܝ ܗܘܘ ܩܕ ܐܢܝ ܚܝܢܐ ܝܢ ܒܥܝܐ ܝܢܐ ܐܬܪܐ ܦܪܦܣܝ ܠܗ ܐܝܬ ܩܬܝ، ܐܢܝ ܓܕܪܝ ܗܘܘ ܓܘ ܒܝܬ ܐܣܝܪ̈ܐ ܝܢ ܚܕ ܚܕܟܡܐ ܐܬܪ̈ܘܬܐ ܦܝܫܝ ܗܘܘ ܩܛܝܠܐ ܡܣܟܢ̈ܐ. ܩܡܘ ܐܚܟܝ ܒܥܝܐ ܗܘܐ ܠܫܢܐ ܕܝܗ ܡܩܪܝ ܗܘܘ. ܐܢܝ ܚܕ ܟܬ ܪܒܐ ܓܘܪܐ ܗܘܐ ܗܝ ܥܕܢܐ، ܐܢܐ ܒܬܚܡܢ ܩܕ ܐܣܐ ܡܙܕܝܢܐ ܗܘܐ، ܝܥܢܝ ܗܘ ܥܕܢܐ ܕܙܕܘܥܬܐ ܟܕܝܫܐ ܗܘܐ. ܐܝܢܐ ܐܕܝܐ ܒܚܙܝܐ ܩܕ ܐܘܚܟܐ ܡܢܕܝ ܡܪܐ ܐܢܢܩܝܘܬܐ ܝܠܗ ܩܕ ܚܕ ܫܘܬܐܣܐ ܓܘܪܐ ܡܢ UNESCO ܒܐܬܝܐ ܝܠܗ ܡܪܐ ܩܕ ܠܫܢܐ ܕܝܡܐ ܚܕ ܡܢܕܝ ܝܠܗ ܩܕ ܪܒܐ ܐܢܢܩܝܐ ܝܠܗ ܘܡܚܙܘܝܐ ܝܠܗ ܩܕ، ܝܥܢܝ ܩܕܡܬܐ ܕܟܠ ܡܪܐ ܐܣܐ ܟܠ ܚܕ ܠܫܢܐ، ܟܠ ܚܕ ܠܫܢܐ ܢܛܪܢܐ ܕܣܦܪܝܘܬܐ ܘܡܪܕܘܬܐ ܕܟܠ ܚܕ ܐܘܡܬܐ ܝܠܗ. ܘܐܢܢܩܝܬܐ ܝܠܗ ܩܕ ܐܢܝ ܦܝܫܝ ܢܛܝܪ̈ܐ. ܐܝܢܐ ܐܘ ܠܫܢܐ ܗܕܟܐ ܓܫܘܩܚ، ܠܫܢܐ ܠܐ ܝܠܗ ܥܠܬܐ ܕܦܪܫܬܐ، ܥܠܬܐ ܕܫܠܦܬܐ ܕܚܕ ܐܘܡܬܐ، ܚܕ ܐܬܪܐ. ܟܐ ܡܨܐ ܗܘܐ ܡܚܝܕܢܐ ܕܗܘ ܐܬܪܐ. ܝܥܢܝ ܐܢ ܟܠ ܚܕ ܫܘܛܐ ܓܘ ܕܗܘ ܐܬܪܐ ܕܒܚܝܐ ܝܠܗ ܠܫܢܐ ܓܢܗ ܢܛܪ ܠܗ، ܒܘܫ ܒܬ ܗܘܐ ܚܕܝܐ ܘܒܘܫ ܠܒܗ ܫܚܢ ܩܕ ܐܬܪܗ ܐܙܠ ܩܕܡܝܐ، ܐܬܪܗ ܗܘܐ ܡܢܬܝܢܐ. ܐܝܬܪ، ܦܪܝܫܐܝܬ ܒܘܬ ܚܕ ܕܢܐ ܦܘܫܩܐ ܐܚܪܢܐ ܩܕ ܝܗܒܢ ܩܐ ܠܫܢܐ، ܐܡܪܐ ܠܫܢܐ ܢܛܪܢܐ ܕܡܝܪܬܓܪܘܬܐ ܕܝܢ، ܝܘܪܬܢܐ ܕܝܢ، ܗܘ ܡܢܕܝ ܩܕ ܒܒܘ̈ܬܢ ܦܝܫܐ ܝܠܗ. ܐܕܝܐ ܟܘܡܐ ܕܝܠܗ، ܪܙܢ، ܪܝܙܢ، ܛܟܣܢ، ܦܘܟܣܢ، ܠܫܢܐ، ܫܥܪܢ، ܡܬܠܢ، ܟܘܡܐ ܕܝܠܗ، ܠܫܢܐ ܩܕ ܐܢܝ ܒܢܛܪܐ ܝܠܗ ܡܢ ܚܕ ܬܘܠܕܬܐ، ܡܢ ܚܕ ܬܘܠܕܬܐ ܐܚܪܢܐ ܡܡܛܘܝܐ ܝܠܗ. ܝܥܢܝ ܡܢ ܚܕ generation ܡܡܛܘܝܐ ܝܠܗ ܠܚܕ generation ܐܚܪܢܐ. ܝܥܢܝ ܪܒܐ ܚܕ ܡܢܕܝ ܐܢܢܩܝܐ ܝܠܗ. ܓܗ ܓܗ ܦܐܫ ܢܛܝܪܐ. ܐܝܬ ܦܪܝܫܐܝܬ ܠܫܢܐ ܕܝܡܐ، ܩܕ ܐܝܙܐ ܟܣ ܕܐܢܝ ܫܘܛ̈ܐ ܩܕ ܠܫܢܐ ܠܐ ܝܠܗ ܠܫܢܐ ܓܘܪܐ، ܠܫܢܐ ܐܨܠܝܐ ܕܚܕ ܐܬܪܐ ܠܐ ܝܠܗ، ܘܐܝܢܐ ܓܘ ܡܢܝ، ܘܐܝܢܐ ܓܘ ܐܘܪܚܐ ܕܬܠܩܬܐ ܒܪܚܫܐ ܐܢܝ ܠܫܢ̈ܐ. ܓܘ ܐܘܪܚܐ ܕܬܠܩܬܐ ܝܢܐ، ܝܥܢܝ ܪܒܐ ܩܘܪܒܐ ܝܠܗ ܩܕ ܬܠܩܝ ܘܐܚܪܢܐ ܦܝܫܝ ܫܝܦܐ. ܐܢܢܩܝܘܬܐ ܕܐܗܐ ܡܘܕܝ ܝܠܗ؟ ܩܕ ܐܡܪ ܠܗ ܩܕ ܐܢܐ ܡܢ ܕܐܗܐ ܩܪܝܢ ܩܕ ܠܐ ܡܢܫܝ، ܐܡܪ ܩܕ ܝܠܦܬܐ ܕܠܫܢܐ ܕܝܡܐ ܗܘܝܐ ܝܠܗ ܥܠܬܐ ܩܕ ܒܪܢܫܐ ܚܕ ܦܪܨܘܦܝܘܬܐ ܡܩܘܝܢܬܐ ܗܘܝܐ. ܝܥܢܝ ܚܕ ܦܪܨܘܦܝܘܬܐ ܡܩܘܝܢܬܐ، ܝܥܢܝ ܐܢܐ ܫܘ ܗܘܝܢ ܚܕ ܐܢܫܐ ܩܕ ܓܢܝ ܪܒܐ ܬܘܟܠܢܐ ܗܘܝ ܠܝ، ܩܕ ܐܡܪܚ ܬܘܟܠܢܐ ܕܢܘܫܐ، ܝܥܢܝ ܗܘܝ ܠܝ ܗܝܡܢܘܬܐ ܓܢܝ ܩܕ ܚܕ ܒܪܢܫܐ ܝܘܢ ܡܨܝܢܬܐ، ܚܕ ܒܪܢܫܐ ܝܘܢ ܩܕ ܟܐ ܡܨܢ ܚܕܟܡܐ ܦܣܘܥܝ̈ܬܐ ܫܩܠܢ، ܗܘܝܢ ܡܢܬܝܢܬܐ ܓܘ ܚܝܘܬܝ، ܚܕ ܐܢܫܐ ܠܐ ܝܘܢ ܙܕܘܥܬܐ، ܚܕ ܐܢܫܐ ܠܐ ܝܘܢ ܩܕ ܠܐ ܝܕܥܢ ܡܘ ܥܒܕܢ، ܠܐ ܝܘܢ ܚܕ ܐܢܫܐ ܫܓܝܫܬܐ، ܚܕ ܐܢܫܐ ܩܕ ܟܠ ܦܪܨܘܦܐ ܒܙܕܘܥܬܐ ܒܫܩܠܐ ܝܘܢ. ܡܢ ܚܕ ܓܒܐ ܐܚܪܢܐ ܙܐ، ܒܕܐܢ ܠܫܢܐ ܕܝܡܐ ܚܕ ܒܪܢܫܐ ܒܝܠܦܐ ܝܠܗ، ܚܕ ܝܣܘܪ ܒܝܠܦܐ ܝܠܗ، ܓܘ ܕܥܬܝܕ ܪܒܐ ܒܘܫ ܡܢܬܝܢܐ ܥܒܕ ܓܘ ܫܘܠܗ ܘܓܘ ܝܘܠܦܢܐ. ܐܡܪܐ ܐܝܡܢ ܩܕ ܚܕ ܝܠܗ ܙܥܘܪܐ ܠܫܢܐ ܕܝܡܗ ܒܝܠܦܐ ܝܠܗ، ܩܕܡܬܐ ܨܦܝܝ ܒܝܠܦܐ ܝܠܗ، ܗܝ ܥܕܢܐ ܠܫܢܐ ܬܪܝ ܙܐ ܗܪ ܗܘ ܐܢܕܙܐ، ܗܪ ܗܘ ܒܕܗܘ ܟܝܘܠܐ ܨܦܝܝ ܒܝܠܦܐ ܝܠܗ. ܝܥܢܝ ܐܘܪܚܐ ܦܬܚܐ ܠܫܢܐ ܕܝܡܐ، ܩܕ ܐܚܢܢ ܡܫ ܦܣܘܥܝ̈ܬܐ ܐܚܪ̈ܢܐ ܫܩܠܚ ܓܘ ܠܫܢܐ ܐܚܪܢܐ ܝܢ ܓܘ ܥܒܘܕܝ̈ܬܐ ܐܚܪ̈ܢܐ ܐܝܬܠܢ. ܘܡܪܐ ܕܠܐ ܫܟ ܟܠ ܚܕ ܒܪܢܫܐ ܩܕ ܠܫܢܐ ܕܝܡܗ ܨܦܝܝ ܝܠܗ، ܚܕ ܐܢܫܐ ܡܢܬܝܢܐ ܓܘ ܟܠ ܚܝܘܬܗ. ܣܒܒ ܐܗܐ ܐܢܫܐ ܐܚܪܢܐ ܒܝܕܥܝܐ ܝܠܗ ܡܢܝ ܝܠܗ. ܐܢܐ ܚܕ ܐܬܘܪܝܬܐ، ܐܝܡܢ ܒܝܕܥܝܐ ܝܘܢ ܡܢܝ ܝܘܢ، ܒܘܫ ܒܚܬܪܓܡܘܬܐ ܒܓܘܓܢ. ܒܘܫ ܠܒܝ ܓܘܪܐ ܗܘܝܐ ܝܠܗ، ܒܘܫ جرأة ܡܫܟܘܚܢ ܩܕ ܦܣܘܥܝ̈ܬܐ ܫܩܠܢ ܓܘ ܚܝܘܬܝ. ܐܝܢܐ ܐܢ ܐܢܐ ܠܐ ܝܘܢ ܒܝܕܥܝܐ ܡܢܝ ܝܘܢ، ܐܢ ܐܢܐ ܠܐ ܝܘܢ ܒܝܕܥܝܐ ܐܬܘܪܝܬܐ ܝܘܢ، ܠܐ ܝܘܢ ܒܝܕܥܝܐ ܐܝܪܢܝܬܐ ܝܘܢ، ܠܐ ܝܘܢ ܒܝܕܥܝܐ ܥܝܪܩܢܝܬܐ ܝܘܢ، ܗܝ ܥܕܢܐ ܐܢܫܐ ܡܫܓܝܫܐ ܗܘܝܐ ܝܠܗ، ܠܐ ܝܠܗ ܒܝܕܥܝܐ ܐܗܐ ܡܠܬ ܬܦܝ ܠܗ، ܬܦܝ ܒܕܗܝ ܡܠܬ ܐܚܪܬܐ. ܐܗܐ ܛܟܣܐ ܕܐܗܐ ܡܠܬ ܚܕ ܡܢܕܝ، ܛܟܣܐ ܕܗܝ ܡܠܬ ܐܚܪܬܐ ܢܛܪ ܠܗ. ܠܐ ܝܠܗ ܡܢ ܕܐܗܐ ܡܠܬ ܝܬܐ ܩܢܝܐ، ܡܢ ܕܗܝ ܡܠܬ ܐܚܪܢܐ، ܒܠܟܐ ܚܕ ܐܢܫܐ ܩܕ ܦܝܦܐ ܝܠܗ، ܦܝܦܐ ܠܐ ܝܠܗ، ܗܪ ܒܓܘܓܐ، ܠܐ ܓܒܐ ܠܐ ܓܒܐ. ܐܢܝ ܡܢܕܝܢ̈ܐ ܟܡ UNESCO ܐܡܪܐ ܝܠܗ، ܘܚܕܟܡܐ ܡܓܡܘܡܪܐ ܩܕ propaganda ܥܒܕܐ ܝܠܗ، ܐܡܪܐ ܝܠܗ ܐܗܐ ܝܠܗ ܩܕ ܩܕܡܬܐ ܕܟܠܗ ܐܝܟ ܐܚܢܢ ܚܫܒ ܐܝܟ ܐܬܘܪ̈ܝܐ، ܡܫܬܐܠܢܬܘܢ ܐܗܐ ܝܠܗ ܩܕ ܠܫܢܢ ܢܛܪܚ، ܐܡܪܐ ܠܫܢܘܟܘܢ ܢܛܘܪܘܢ. ܒܠܫܢܐ ܕܝܡܘܟܘܢ ܟܬܒܐ ܒܨܡܘܢ، ܟܬܒܐ ܡܓܠܝܬܐ ܒܨܡܘܢ. ܘܐܝܡܢ ܩܐ ܐܗܐ ܫܘܠܐ ܥܒܕ ܠܘܟܘܢ، ܣܢܝܩܐ ܒܬ ܗܘܝܬܘܢ ܥܠ ܚܫܚܬܐ ܘܥܠ ܚܒܪ̈ܢܐ ܚܕܬ̈ܐ، ܗܝ ܥܕܢܐ ܐܢ ܚܒܪ̈ܢܐ ܙܐ ܒܬ ܦܝܫܝ ܙܘܪܙܐ، ܡܬܘܪܣܐ، ܘܗܝ ܥܕܢܐ، ܘܚܕ ܡܢܕܝ ܐܚܪܢܐ ܩܕ ܐܡܪܐ، ܕܐܟܝ ܡܩܡܬܐ ܙܐ ܐܡܝܪܢ ܩܕ ܐܗܐ ܡܢܕܝ ܗܘܐ، ܐܗܐ ܝܠܗ ܩܕ ܐܢܝ ܡܢܕܝܢ̈ܐ ܚܕܬ̈ܐ ܩܕ internet، technology ܗܘܐ ܠܗ، ܡܚܕܢ̈ܐ ܡܢܕܝܢ̈ܐ computer، ܡܚܕܢ̈ܐ app، ܐܢܝ ܡܢܕܝܢ̈ܐ، ܐܢܝ ܙܐ ܗܕܪܚ ܠܗܘܢ ܩܕ ܐܢܝ ܝܠܘܦ̈ܢ، ܩܕ ܡܦܠܚܝ ܠܗܘܢ، ܣܒܒ ܐܢܝ ܒܨܡܢ̈ܐ ܩܕ ܐܚܢܢ ܒܘܫ ܗܣܢܝܐ ܠܫܢܐ ܡܠܦܚ ܠܗ ܩܬܗ، ܐܢܝ ܙܐ ܒܘܫ ܗܣܢܝܐ ܕܝܠܦܝ ܠܗܘܢ. ܗܠ ܒܥܝܚ ܬܢܚ مثلا 50 ܓܗ̈ܐ ܡܢ ܕܐܗܐ ܟܬܒܬܐ، ܡܢ ܕܐܗܐ ܡܢܕܝ ܟܬܒ، 50 ܓܗ̈ܐ ܐܗܐ ܚܒܪܐ ܟܬܒ. ܐܝ ܡܢܕܝ ܩܐ ܐܚܢܢ ܐܝ ܣܘܪ̈ܝܐ ܐܝܟ ܕܐܬ ܬܢܝ، ܐܚܢܢ ܕܝܗܘܐ ܩܕ ܪܒܐ ܨܦܝܝ ܫܓܪܕ ܠܗ ܗܘܐ، ܪܒܐ ܨܦܝܝ ܝܠܘܦ ܠܗ ܗܘܐ، ܬܢܝ ܗܘܐ 50، مثلا 10 ܓܗ̈ܐ ܡܢ ܕܐܗܐ ܦܬܐ ܟܬܒ. ܐܝܢܐ ܐܝܓܗ ܗܘܐ ܚܕ ܓܘܪܐ ܬܘܫܢܩܐ، ܝܥܢܝ ܚܕ ܓܘܪܐ ܥܓܙܬܐ. ܐܝܢܐ ܐܕܝܐ ܠܐܙܡ ܠܐ ܝܠܗ، ܐܢܝ ܡܢܕܝܢ̈ܐ ܚܕܬ̈ܐ ܩܕ ܦܠܝܛܐ ܝܢܐ ܪܒܐ ܪܒܐ ܗܝܪܢܐ ܝܢܐ، ܘܝܣܘܪ̈ܐ ܙܐ ܒܘܫ ܡܚܘܒܐ ܝܢܐ، ܐܝܬܪ ܐܢܝ ܡܢܕܝܢ̈ܐ ܐܢ ܦܠܛܚ ܠܗܘܢ، ܝܥܢܝ ܚܦܛܚ، ܝܥܢܝ ܚܕ ܙܘܙܐ ܡܬܚ ܩܬܗ، ܝܢ ܚܕ ܚܘܦܛܐ ܗܘܐ ܩܕ ܐܢܝ ܡܢܕܝܢ̈ܐ ܡܦܠܛܚ ܠܗܘܢ، ܒܘܫ ܡܢܬܝܢܐ ܒܬ ܗܘܐ. ܚܕ ܐܚܟܝ ܟܬܒܐ ܒܨܡܢܚ ܘܝܗܒܚ ܒܝܕ ܝܣܘܪ̈ܐ ܘܬܢܚ مثلا ܬܪܝ ܓܗ̈ܐ ܡܢ ܕܐܗܐ ܕܪܫ ܟܬܒ، ܝܐ ܡܢ ܠܒܘܟ ܥܒܘܕ ܠܗ ܐܗܐ، ܐܗܐ ܩܕ ܡܢ ܠܒܐ ܬܢܝ. ܐܢܝ ܡܢܕܝܢ̈ܐ ܐܚܪܢܐ ܪܒܐ ܚܕܟܡܐ ܥܬܝܩ̈ܐ ܝܢܐ. ܐܝܬܪ ܒܘܫ ܨܦܝܝ ܝܠܗ ܩܕ ܐܙܠܚ ܓܒܐ ܕܡܢܕܝܢ̈ܐ ܚܕܬ̈ܐ، ܐܝܢܐ ܡܢ ܬܡܐ ܠܐ ܐܢܐ ܒܚܙܝܐ ܩܕ ܪܒܐ ܐܢܫ̈ܐ ܩܕ ܪܒܐ ܬܚܡܢܢ̈ܐ ܝܢܐ، ܪܒܐ ܡܫܬܐܠܢܘܬܐ ܓܢܗ ܒܪܫܢܐ ܐܠܗ. ܐܝܬ ܐܗܐ ܝܠܗ ܩܕ ܝܢܐ ܫܘܪܝ ܢܝܚܐ ܚܕ ܡܢܕܝܢ̈ܐ ܥܒܕܐ. ܐܝܬܪ ܚܕ ܡܢܕܝ ܐܚܪܢܐ ܙܐ ܩܕ ܐܡܪܢ، ܐܗܐ ܝܠܗ ܩܕ ܐܡܪܐ، ܡܩܢܘܝܐ ܠܫܢܐ ܕܝܡܐ، ܡܩܢܘܝܐ ܠܚܘܝܕܐ ܘܐܒܝܘܬܐ ܕܐܡܘܬ̈ܐ ܓܘ ܚܕ ܐܬܪܐ. ܝܥܢܝ ܐܝܕܢ ܐܢܐ ܓܘ ܚܕ ܐܬܪܐ ܚܫܘܒܘܢ، ܐܕܝܐ ܐܢܐ ܐܬܘܪܝܬܐ ܝܘܢ، ܕܝܬ ܡܢ ܒܚܝܐ مثلا ܬܘܪܟܝܐ، ܐܚܢܢ ܐܝܪܢ، ܓܘ ܐܝܪܢ، ܪܒܐ ܡܢ ܬܘܪܟܝܐ ܫܒܒ̈ܐ ܟܐ ܗܘܚ ܐܚܪܢܐ. ܚܫܘܒܘܢ ܐܝܕܢ ܩܕ ܐܢܐ ܗܘܝ ܠܝ ܐܗܐ إجازة ܩܕ ܠܫܢܐ ܓܢܝ ܗܡܙܡܢ، ܠܫܢܐ ܓܢܝ ܡܩܪܝܢ ܝܠܦܢ. ܗܠܒܬ ܓܘ ܐܝܪܢ ܡܩܪܘܝܐ ܝܢܐ ܡܢܘܟܢܐ، ܐܝܢܐ ܐܢܐ ܩܐ ܛܘܦܣܐ ܐܡܪܢ. ܚܫܘܒ مثلا ܗܠ ܓܘ ܐܝܪܢ ܠܫܢܐ ܟܘܪܕܝܐ، ܠܫܢܐ ܬܘܪܟܝܐ ܠܐ ܝܢܐ ܡܢܬܝ. ܩܕ ܐܢܐ ܐܝܕܢ ܐܢܐ ܒܝܠܦܢ، ܠܐ ܝܠܗ ܦܝܫܐ ܚܕ ܟܝܢ ܓܘ ܠܒܝ ܩܕ ܩܡܘ ܦܠܢ ܡܠܬ ܒܝܠܦܐ ܠܫܢܐ ܓܢܗ، ܐܢܐ ܠܝܬ ܠܝ إجازة ܩܕ ܐܢܐ ܝܠܦܢ. ܝܥܢܝ ܐܝܕܢ ܐܢܐ ܚܘܒܝ ܒܘܫ ܒܙܝܕܐ ܝܠܗ ܥܠ ܫܒܒܝ، ܥܠ ܕܐܢܝ ܩܕ ܒܢܝ̈ ܦܘܠܚܢܐ ܝܘܡܐܝܬ، ܝܐ ܟܠ ܐܢ ܐܡܘܬ̈ܐ ܐܚܪ̈ܢܐ. ܝܥܢܝ ܠܝܬ ܚܕ ܟܝܢ، ܠܐ ܝܠܗ ܦܝܫܐ ܚܕ ܓܘ ܠܒܐ ܕܐܢܫܐ، ܠܐ ܝܠܗ ܦܝܫܐ ܩܕ ܐܚܢܢ ܗܩܘܝܬ̈ܐ ܦܝܫܐ ܝܢܐ ܟܠܝܓ، ܐܝܢܐ ܟܠ ܡܠܬ̈ܐ ܐܚܪ̈ܢܐ ܐܝܬ ܠܗܘܢ ܗܩܘܝܬ̈ܐ ܕܓܢܗ. ܐܝܕܢ ܒܘܫ ܒܥܝܢ ܕܚܘܒܐ، ܒܘܫ ܒܥܝܢ ܕܩܘܪܒܐ، ܐܚܘܢܘܝܘܬܐ، ܒܘܫ ܒܥܝܢ ܕܫܒܒܘܬܐ ܨܦܝܝ، ܒܬ ܚܙܝ ܓܫܩܚ ܥܠ ܕܐܢܝ ܫܒܒ̈ܢ، ܘܗܘ ܐܬܪܐ ܩܕ ܒܚܝܐ ܝܘܚ ܓܘܗ ܙܐ، ܒܘܫ ܡܪܐ ܕܫܝܢܐ ܒܬ ܗܘܐ، ܒܘܫ ܡܪܐ ܕܐܢܫ̈ܐ ܩܕ ܗܘܝ ܒܘܫ ܣܠܡܬ، ܒܘܫ ܡܢܬܝܢ̈ܐ ܒܬ ܗܘܝ. ܝܥܢܝ ܐܢܝ ܡܢܕܝܢ̈ܐ ܡܛܝܐ ܝܢܐ ܐܠܗ، ܟܠ ܫܢܬܐ ܐܢܝ ܡܢܕܝܢ̈ܐ ܓܘ ܕܐܢܝ ܝܘܡܢ̈ܐ ܩܕ ܐܙܘܝܚܐ ܗܘܝܐ ܝܠܗ، ܡܢܕܪܫ ܩܕ ܬܢܘܝܐ ܝܢܐ ܩܐ ܐܢܫ̈ܐ، ܡܡܛܘܝܐ ܝܢܐ ܐܢܫ̈ܐ ܩܕ ܐܗܐ ܡܢܕܝ ܐܢ ܟܠܫܬܐ ܥܒܘܕܘ ܝܢܐ، ܣܒܒ ܫܩܝܠ ܠܗ ܚܕܟܡܐ ܦܨܘܠܝܬ̈ܐ ܘܝܢܐ ܡܢܬܝܢ̈ܐ ܓܘ ܚܕܟܡܐ ܐܬܪ̈ܘܬܐ. ܐܝܬܪ ܐܚܪܢܐ ܐܝܬ ܠܗ ܡܪܐ مثلا ܐܢ ܠܫܢܐ ܕܝܡܐ ܕܐܢ ܒܝܠܦܘ، ܗܝܘܪ ܠܗ ܩܕ ܐܚܢܢ ܗܘ ܟܟܪܐ ܩܕ ܐܝܬ ܠܢ ܓܘ ܣܦܪܝܘܬܐ، ܓܘ ܫܥܪܝ ܝܠܗ، ܓܘ ܟܬܒܐ ܕܣܬܢ ܝܠܗ، ܗܘ ܟܟܪܐ ܙܐ ܒܘܫ ܡܪܘܚܚ ܠܗ، ܘܡܨܚ ܩܕ ܗܝ ܥܕܢܐ ܓܘ ܠܫܢܐ ܬܪܝ، ܓܘ ܠܫܢܐ ܬܪܝ ܩܕ ܡܘܕܝ ܝܠܗ، English ܝܠܗ، ܟܡܐ ܕܝܠܗ، ܗܝ ܥܕܢܐ ܙܐ ܡܨܚ ܐܕܝܐ ܓܘ ܐܘܡܢܘܬܐ ܗܘܝ ܠܢ ܡܢܬܝܬܐ، ܓܘ ܣܦܪܝܘܬܐ ܗܘܝ ܠܢ ܡܢܬܝܬܐ. ܝܥܢܝ ܟܠ ܐܚܪܢܐ، ܟܠ ܬܪܝ ܠܢ ܚܕ ܠܫܢܐ ܩܕܡܝܐ ܕܐܟܝ ܝܠܦܚ، ܠܫܢܐ ܩܕܡܝܐ، ܠܫܢܐ ܝܡܐ، ܐܢ ܨܦܝܝ ܝܠܦ ܠܢ، ܓܘ ܚܕ ܕܪܓܐ ܥܠܝܐ ܝܠܦ ܠܢ، ܗܝ ܥܕܢܐ ܐܘ ܒܬ ܗܝܪ ܩܕ ܝܢ ܩܕ ܓܘ ܠܫܢܐ ܐܚܪܢܐ، ܓܘ ܦܨܘܠܝܬ̈ܐ ܐܚܪ̈ܢܐ ܙܐ ܗܘܚ ܡܢܬܝܢ̈ܐ. ܐܝܬ ܐܗܐ ܝܠܗ ܩܕ ܐܢܝ ܡܢܕܝܢ̈ܐ ܙܐ ܩܕ ܐܡܝܪܐ ܠܢ، ܐܝܬܪ ܐܢܐ ܒܚܫܒܢ ܓܘ ܐܘܡܬܐ ܕܝܢ، ܐܚܢܢ ܟܠ، ܐܚܢܢ ܦܪܝܫܐ ܕܐܚܢܢ ܩܕ ܓܘ ܦܘܠܚܢܐ ܐܘܡܬܢܝܐ ܝܘܚ، ܚܕ ܦܨܠܐ ܡܢ ܕܐܗܐ ܠܫܢܐ ܕܓܢܢ، ܝܢ ܬܫܩܠܬܐ ܐܝܬ ܠܢ، ܕܝܢ ܡܟܬܒܚ، ܝܢ ܒܨܡܘܢ ܟܬܒܐ، ܝܢ ܐܝܟ ܕܝܘܚ ܥܒܕ ܒܣܡܬܐ، ܐܢ site ܡܬܒܝܬܘܢ ܩܕ ܒܠܫܢܐ ܐܢ ܡܢܕܝܢ̈ܐ ܡܕܥܝܬܘܢ، ܟܠ ܐܚܢܢ ܪܝܫܐ ܝܘܚ ܥܠ ܐܢܢܩܝܘܬܐ ܕܐܗܐ ܡܢܕܝ، ܘܒܝܕܥܝܐ ܝܘܚ ܩܕ ܒܝܬܘܝܬܐ ܟܠܦܬ ܟܡܐ ܟܪܘ ܒܘܫ ܥܠܘܠܐ ܡܢ ܟܠ ܚܕ ܡܢܕܝ. ܐܢ ܐܚܢܢ ܝܣܘܪ̈ܢ ܡܬܚ ܠܗܘܢ ܥܘܡܪܐ ܫܒܬܐ ܚܕ ܓܗܐ ܐܙܠܝ ܚܕ ܣܥܬ، ܐܢ ܥܘܡܪܐ ܠܐ ܐܚܟܝ ܥܘܡܪܐ، ܥܘܡܪܐ ܝܢ ܚܕ class ܐܚܪܬܐ ܫܘܬܦܘܝܬ̈ܐ ܐܚܪ̈ܢܐ ܩܕ ܡܬܒܝ class، ܗܘܝ ܒܣܝܡ̈ܐ ܝܢܐ. ܐܢ 1 ܣܥܬ ܓܘ ܫܒܬܐ ܒܥܝ ܝܠܦܝ، 2 ܣܥܬ ܓܘ ܫܒܬܐ ܙܐ ܒܥܝ ܠܫܢܐ ܓܢܗ ܝܠܦܝ ܠܗ. ܓܘ ܫܒܥܐ ܝܘܡܢ̈ܐ، ܓܘ ܐܫܬܐ ܝܘܡܢ̈ܐ ܐܚܪ̈ܢܐ ܕܫܒܬܐ ܐܝܢܐ ܠܝܬ ܚܕ ܡܩܪܝܬܐ. ܗܘ ܡܢܕܝ ܠܐ ܒܚܫܒܐ ܪܒܐ ܦܐܫ ܥܠ ܒܠܝܗܝ. ܐܢ ܙܐ ܦܝܫܠܗ، ܐܝܟܐ ܒܬ ܡܦܠܚܝ ܠܗ؟ ܣܒܒ ܐܚܢܢ ܟܡܐ ܕܝܠܦܚ، ܐܝܢܐ ܠܐ ܡܦܠܚܚ ܠܗ، ܗܘ ܠܐ ܝܠܗ ܒܪܚܫܐ ܦܪܚܐ. ܐܝܢܐ ܗܝ ܥܕܢܬܐ ܕܩܕ ܓܘ ܒܝܬܐ ܗܡܙܡܚ ܥܡ ܝܣܘܪ̈ܢ، ܥܡ ܢܒܓ̈ܢ ܗܬܐ، ܐܒܝܠܝ ܢܒܓ̈ܐ ܕܩܛܠܢ ܫܘܕܢ̈ܐ. ܐܢ ܗܡܙܡܚ ܡܢܝܗܝ، ܗܘ ܠܫܢܐ ܐܚܪܢܐ ܠܐ ܡܢܫܝ ܠܗ. ܐܢܐ ܥܠ ܒܠܝ ܝܠܗ ܩܕ ܟܘܡܐ ܕܩܕ ܢܢܘܢܬܝ، ܣܒܘܢܝ، ܐܢ ܚܙܡܢ ܕܗܝ ܥܕܢܐ، ܟܘܡܐ ܕܬܘܢܝܐ ܗܘܐ، ܟܡܐ ܕܗܩܝܬ ܗܘܐ، ܟܡܐ ܕܚܝܘܬܗ ܗܘܩܝܐ ܗܘܐ، ܟܡܐ ܕܚܒܪ̈ܢܐ، أصلاً ܚܒܪ̈ܢܐ ܩܕ ܐܢܐ ܚܘܒ ܐܕܝܐ ܓܒ ܕܝܢ ܓܠܘܝܐ ܝܢܐ. ܓܠܘܝܐ ܟܠ ܒܬܟܪܐ. ܚܒܪ̈ܢܐ ܐܘܪܘܣܢܝܐ ܩܕ ܫܡܝܥܬܐ ܟܠ ܒܬܟܪܐ. ܚܒܪ̈ܢܐ ܐܪܡܢܝܐ ܫܡܝܥܬܐ ܒܬܟܪܐ. ܚܘܒ، ܐܢܝ ܡܢܕܝܢ̈ܐ ܐܢܫ̈ܐ ܟܠ ܓܘ ܣܘܬܐ ܫܡܝܥ ܠܗ، ܡܚ record ܥܒܕܐ ܠܗ، ܗܝܟ ܥܕܢܐ ܠܐ ܡܢܫܝ ܠܗ. ܒܣ ܐܗܐ ܫܘܠܐ ܥܒܕܚ ܠܗ، ܝܥܢܝ ܠܐ ܝܠܗ ܪܒܐ ܓܘܪܐ ܫܘܠܐ، ܠܐ ܝܠܗ ܪܒܐ ܙܚܡܬ ܫܘܠܐ، ܩܕ ܡܝܣܘܪ ܓܢܗ ܠܫܢܐ ܓܢܗ ܗܡܙܡ. ܡܘܕ ܫܘܗܪܐ ܝܠܗ ܩܕ ܐܢܐ ܡܬܝܢ ܩܕ ܒܚܙܝܐ ܝܬܘܢ مثلاً ܐܢܐ ܒܟܬܝ ܠܫܢܐ ܣܘܪܝܝܐ أصلاً ܠܐ ܝܠܗ ܕܐܚܟܝ English ܗܡܙܡ ܠܗ. ܝܥܢܝ ܐܢܝ ܚܒܪ̈ܢܐ ܐܢܐ ܒܫܡܥܐ ܝܠܗ، ܪܒܐ ܥܓܙܢ. ܪܒܐ ܡܡܪܥܢܐ ܕܠܒܐ. ܘܠܫܢܐ English ܗܡܙܡ ܠܗ. ܘܐܗܐ ܠܫܢܐ ܗܪ ܒܝܠܦܐ ܠܗ. ܐܝܡܢ ܐܚܢܢ ܦܠܛܚ ܓܘ ܕܐܗܐ ܐܘܡܬܐ ܕܐܝܟܐ ܕܝܘܚ، ܓܘ ܕܐܗܐ ܐܬܪܐ ܕܝܘܚ، ܗܘ ܠܫܢܐ ܐܚܪܢܐ ܒܫܡܥܐ ܝܘܚ. ܗܘ ܠܫܢܐ ܒܥܝܚ ܠܐ ܒܥܝܚ ܒܕ ܝܠܦܚ ܠܗ. ܪܒܐ ܕܨܦܝܝ ܒܝܠܦܝ ܠܗ ܣܘܪܝܝܐ، ܟܡܐ ܣܘܪܝܬܐ ܒܫܡܥܐ ܝܢܐ. ܐܝܢܐ ܠܫܢܐ ܝܡܐ ܐܝܡܢ ܒܝܠܦܝ ܠܗ؟ ܐܢܐ ܒܩܪܢ ܩܕ، ܝܥܢܝ ܐܢܐ ܚܕܟܡܐ ܡܢ ܥܓܘܒܘܢ ܡܢ ܒܕ ܐܝ، ܩܡܘ ܐܚܢܢ ܗܕܟܐ ܒܚ، ܝܥܢܝ ܚܕܟܡܐ ܐܢܫ̈ܐ ܐܚܪ̈ܢܐ ܚܕ ܦܨܠܐ ܐܚܪܢܐ ܝܢܐ، ܝܥܢܝ ܒܘܨܪܐ ܡܢܕܝܢ ܝܠܗ ܩܕ ܗܕܟܐ ܬܚܡܢܚ، ܝܥܢܝ ܚܕ ܡܢܕܝ ܐܚܪܢܐ ܠܐ ܒܝܕܥܝܐ. ܡܟܬܒܐ ܝܠܗ ܩܕ ܐܢܫ̈ܐ مثلاً ܒܒܘܗ ܝܡܘܗ ܫܒܩ ܠܗܘܢ، ܝܣܘܪܘܗ ܫܒܩ ܠܗܘܢ. ܠܫܢܐ ܕܝܢ ܙܐ ܚܕ ܡܢܕܝ ܡܚ ܡܢ ܓܢܢ ܝܠܗ، ܡܢ ܐܝܬܘܬܢ ܝܠܗ، ܡܢ ܗܝܝܘܬܢ ܝܠܗ. ܕܐܟܝ ܡܨܚ ܡܢܫܝܚ ܠܗ؟ ܪܒܐ ܪܗܬ، ܪܒܐ ܪܗܬ. ܐܢܐ ܒܫܡܥܐ ܝܘܢ ܐܢܫ̈ܐ ܒܠܫܢܐ ܦܪܝܫ ܦܪܝܫ ܡܢ ܝܣܘܪ̈ܐ ܗܡܙܘܡܐ. ܗܝܟ ܩܝܪܬ، ܐܚܟܝ ܟܡ ܣܥܬ، ܗܝܟ ܩܝܪܬ ܠܝܬ ܠܗܘܢ ܩܐ ܕܐܗܐ ܡܢܕܝ. ܪܒܐ ܪܒܐ ܡܡܪܥܢܬܐ ܝܠܗ ܒܥܕ ܡܢ. ܐܝܕܐ ܚܪܬܐ ܒܫܡܥܐ ܝܘܢ ܚܕܟܡܐ ܒܐܡܪܐ 50 ܫܢ̈ܐ ܐܚܪ̈ܢܐ ܙܘܕܐ ܠܫܢܐ ܠܐ ܦܐܫ. ܐܝܢܐ ܚܘ ܐܢܐ ܒܩܪܝܐ ܩܕ ܟܬܒܬܐ ܩܕ ܩܪܝܐ ܠܗ ܒܐܡܪܐ ܐܢܐ ܡܢܕܝ ܡܬܘܝܢ، ܡܬܘܝܢ. ܝܥܢܝ ܐܢ ܚܒܛܐ ܚܕ ܚܝܠܐ ܓܘܪܐ، ܚܕ ܒܥܘܬܐ ܓܘܪܬܐ ܗܘܝܐ، ܚܕ ܚܘܦܛܐ ܓܘܪܐ ܗܘܐ، ܟܡ ܡܨܚ ܠܫܢܐ ܚܡܚ ܠܗܘܢ. ܐܢܐ ܓܘ ܕܐܗܐ ܡܓܠܬܐ ܕܡܢܝܢܐ 33، ܚܕ ܗܕܟܐ ܡܢܕܝ، ܒܬ ܒܚܫܒܢ ܒܠܫܢܐ ܦܪܣܝ ܬܘܪܓܡܬܘܢ ܐܚܬܘܢ ܠܐ ܡܨܝܬܘܢ ܩܪܝܬܘܢ. ܐܝܢܐ ܐܝܬܢ ܩܕ ܐܗܐ ܡܢܕܝ، ܟܬܝܒܬܐ ܬܘܪܓܡܬܘܢ ܩܕ ܡܘܕܘܝܐ ܝܠܗ ܩܕ ܐܢܐ ܡܬܘܝܢ، ܟܐ ܗܘܝܐ ܡܢܕܝܢ̈ܐ ܟܐ ܗܘܝ، ܟܡ ܡܨܚ ܐܗܐ ܫܘܠܐ ܥܒܕܚ ܠܗ، ܚܕܟܐ ܐܚܟܝ ܚܘܦܛܐ ܒܥܝܐ ܝܠܗ، ܚܕܟܐ ܩܝܪܬ ܒܥܝܐ ܝܠܗ، ܚܕܟܐ ܓܪܓ ܟܠܚ ܥܠ ܚܒܪ̈ܢ، ܚܕܟܐ ܠܐ ܙܒܘܢ ܥܒܕܚ ܠܗ ܓܢܢ، ܪܘܚܢ ܠܐ ܙܒܘܢ ܥܒܕܚ ܠܗ، ܬܚܡܢܚ ܩܕ ܩܡܘ ܝܠܗ، ܩܡܘ ܠܐ ܝܠܗ. ܐܢ ܐܘܡܬܐ ܕܝܢ ܡܪܝܬ ܠܗ ܡܢ ܠܫܢܐ ܓܒܐ، ܠܐ ܕܘܟܐ ܚܢܩܚ ܠܗ. ܐܚܢܢ ܓܪܓ ܗܝܪܚ ܠܗ، ܕܪܡܢܐ ܝܗܒܚ ܠܗ، ܒܠܟܐ ܒܣܡ ܠܗ. ܠܐ ܕܘܟܐ ܓܢܐ ܚܕ ܚܢܩܐ. ܕܟܬܘܪ ܫܡܝܪܡ ܩܕ ܝܠܗ ܕܟܬܘܪ، ܚܕ ܕܪܡܢܐ ܒܝܗܒܐ ܩܐ ܐܘܡܬܐ ܝܥܢܝ. ܐܕܝܐ ܩܕ ܚܕܟܐ ܗܘܡܙܡ ܠܢ ܒܘܬ ܚܡܝܬܐ ܕܠܫܢܐ، ܒܘܬ ܢܛܪܬܐ ܕܠܫܢܐ، ܒܘܬ ܐܢܢܩܝܘܬܐ ܕܩܕ ܝܡܐ ܓܘ ܒܝܬܐ ܓܪܓ ܗܡܙܡܐ ܠܫܢܐ ܥܡ ܝܠܐ، ܩܕ ܚܡܝ ܠܗ، ܩܕ ܝܠܦܝ ܠܗ، ܩܕ ܦܐܫ ܓܘ ܡܘܚܐ. ܚܕ ܕܢ ܛܘܦܣܐ ܙܥܘܪܐ، ܒܪܬܝ 3 ܫܢ̈ܐ ܗܘܐ، ܡܪܥ ܠܗ، ܘܚܕܟܡܐ ܝܘܡܢ̈ܐ ܦܝܫ ܠܢ ܓܘ hospital، ܘܠܐ ܝܗܘܐ ܒܝܕܥܝܐ ܠܫܢܐ ܕܐܘܪܘܣܢܝܐ. ܣܒܒ ܐܚܢܢ ܓܘ ܒܝܬܐ ܠܐ ܗܡܙܡܚ ܠܫܢܐ ܕܐܘܪܘܣܢܝܐ. ܘܕܟܬܘܪ ܩܕ ܝܗܘܐ ܬܡܐ ܦܠܚܐ، ܝܗܘܐ ܐܬܘܪܝܐ. ܘܗܡܙܘܡܐ ܡܢܗ، ܒܘܩܪܐ ܝܗܘܐ، ܛܒܘܠܐ ܡܢܗ ܩܕ ܠܐ ܙܕܥܝܐ، ܗܪ ܕܟܬܘܪ ܥܒܪܐ ܗܘܐ ܫܪܘܝܐ ܗܘܐ ܒܟܝܐ، ܘܐܘܦ ܫܪܘܝܐ ܗܘܐ ܡܢܗ ܗܡܙܘܡܐ، ܐܝ ܥܕܢܐ ܠܐ ܝܗܘܐ ܦܪܡܘܝܐ ܩܬܗ. ܐܘܐ ܒܚܙܝܐ ܝܠܗ ܩܕ ܝܠܐ ܙܥܘܪܐ ܠܐ ܝܠܗ ܦܪܡܘܝܐ، ܫܘܪܐ ܠܗ ܬܚܡܢܝܬ̈ܐ ܐܚܪ̈ܢܐ ܐܬܐ ܠܗܘܢ ܓܘ ܡܘܚܗ. ܩܬܝ ܐܡܪܐ، ܝܕܥܬ ܐܢܐ ܒܥܝܢ ܩܪܢ psycholog، ܒܥܝܢ ܠܡܕܐ ܡܢܝ، ܠܡܕܐ ܡܢܝ، ܐܝܬܠܘܟܘܢ problem، لازم ܝܠܐ ܙܥܘܪܐ ܣܚܣܝܬܘ، ܝܠܐ ܙܥܘܪܬܐ، ܟܡܐ ܕܝܠܗ ܙܥܘܪܬܐ problem ܠܐ ܗܘܝ ܠܘܟܘܢ. ܐܡܪܝ ܡܘܕܝ، ܙܕܥ ܠܝ، ܐܡܪܝ ܠܐ ܦܘܪܡܝ ܠܝ، ܐܡܪܝ ܡܘܕܝ، ܡܘܕܝ problem ܐܝܬܠܢ؟ ܐܡܪܐ ܚܕܟܐ ܩܐ 3 ܫܢ̈ܐ ܓܘܪܐ، ܦܪܡܝܬܘ ܚܕܟܐ ܒܨܘܪܬܐ ܝܠܗ، ܘܠܐ ܝܠܗ ܓܘܘܒܐ ܠܕܐܢ ܒܘܩܪ̈ܐ ܕܩܕ ܓܪܓ ܓܘܘܒܐ، ܠܐ ܝܠܗ ܦܪܡܘܝܐ ܡܢܕܝ، ܟܚܫ ܠܝ، ܐܡܪܝ ܠܐ ܝܠܗ ܒܝܕܥܝܐ ܠܫܢܐ. ܐܡܪܐ ܕܐܟܝ ܠܐ ܝܠܗ ܒܝܕܥܝܐ. ܗܝ، ܠܫܢܐ ܕܐܘܪܘܣܢܝܐ، ܗܝ، ܐܡܪܐ ܕܐܟܝ ܠܐ ܝܠܗ ܒܝܕܥܝܐ ܠܫܢܐ، ܐܢܬ ܡܘܕܝ ܝܡܐ ܝܘܬ؟ ܐܝܐ ܝܠܗ ܙܥܘܪܬܐ ܬܪܝ ܬܠܬܐ ܫܢ̈ܐ ܥܒܪܝ ܒܬ ܐܙܠܐ ܡܕܪܫܬܐ، ܠܐ ܡܨܝܐ ܩܪܝܐ، ܐܢܬ ܦܪܡܘܝܐ ܕܡܘܕܝ ܝܘܬ، ܕܐܟܝ ܠܐ ܝܠܗ ܒܝܕܥܝܐ ܠܫܢܐ؟ ܐܡܪܝ ܐܢܐ ܦܪܡܘܝܐ ܕܡܘܕܝ ܝܘܢ، ܠܫܢܐ ܢܘܟܪܝܐ ܒܝܠܦܐ ܠܗ. ܐܕܝܐ ܒܬ ܐܙܠܐ ܡܕܪܫܬܐ، ܒܫܪܝܐ ܗܡܙܘܡܐ ܗܕܟܐ ܩܕ ܠܐ ܡܨܝܢ ܡܟܠܝܢ ܐܚܪܢܐ. ܐܢܐ ܠܐ ܗܡܙܡܢ ܠܫܢܐ ܐܚܪܢܐ، ܠܐ ܦܘܪܡܝ ܠܗ ܩܬܝ. ܐܡܪܚ ܪܒܐ ܚܠܛܐ ܥܒܕܬ، ܒܪܬܟ ܓܪܓ ܩܪܝܐ، ܡܘܕܝ ܝܘܠܦܢܐ ܒܬ ܗܘܝ ܠܗ، ܒܓܪܘܣܐ، ܠܐ ܡܨܝܐ ܡܢ ܐܢܫ̈ܐ ܗܡܙܡܐ، ܠܐ ܡܨܝܐ ܩܪܝܐ. ܒܠܟܐ ܕܐܝܢ ܒܥܝܐ ܝܠܗ ܗܘܝ ܠܗ ܚܕ ܝܘܠܦܢܐ ܥܠܝܐ، ܓܢܗܐ ܕܝܟܝ ܝܠܗ ܩܕ ܒܪܬܟ ܠܐ ܡܨܝܐ ܨܦܝܝ ܩܪܝܐ. ܠܐ ܦܘܪܡܝ ܠܗ ܩܬܝ، ܠܐ ܦܘܪܡܝ ܠܗ ܩܬܝ، ܩܕ ܐܢܐ ܝܢ ܗܘܐ ܕܘܙ ܩܕ ܓܘ ܒܝܬܐ ܝܡܐ ܠܝܬ ܠܗ ܦܣܣܐ ܗܡܙܡܐ ܒܠܫܢܐ ܢܘܟܪܝܐ. ܐܕܝܐ ܓܢܢ ܠܐ ܚܩܪܚ ܠܗ ܐܘܦ ܠܫܢܐ ܐܘܪܘܣܢܝܐ، ܐܘܦ ܠܫܢܐ ܕܝܢ، ܐܘܦ ܕܐܪܡܢܝܐ ܝܠܦ ܠܗ. ܐܪܡܢܝܐ ܝܠܦ ܕܐܟܝ ܠܐ. ܙܐ ܕܐܟܝ ܟܐ ܗܘܝܐ ܚܕ ܕܘܟܬܐ ܚܕ ܚܠܛܐ ܓܘܪܐ ܗܘܐ، ܩܕ ܚܫܒܝ ܩܕ مثلا ܠܫܢܐ، ܗܢܐ ܓܪܓ ܗܡܙܡܐ، ܠܫܢܐ ܚܕ ܠܫܢܐ ܐܚܪܢܐ ܓܪܓ ܗܡܙܡܐ. ܝܥܢܝ ܐܗܐ ܠܐ ܝܠܗ ܝܕܥܝܐ ܩܕ ܐܚܢܢ مثلا ܟܠ، ܐܝܟ ܦܪܝܫܐܝܬ ܐܬܘܪ̈ܝܐ ܗܕܟ، ܓܘ ܒܝܬܐ ܟܠ ܠܫܢܐ ܗܡܙܡܚ، ܗܘ ܠܫܢܐ ܒܕ ܗܪ ܒܬ ܝܠܦܚ ܠܗ. ܐܗܐ ܡܢܕܝ ܝܥܢܝ ܠܐ ܝܠܗ ܒܝܢ ܢܣܝܢܐ، ܠܐ ܡܢܕܝ ܥܓܒܢܬܐ ܝܠܗ ܪܒܐ ܩܕ ܡܘܓܐ ܟܐ ܗܘܝܐ. ܒܚܙܝܐ ܬܚܡܢܬܐ ܕܗܝ ܥܕܢܐ ܡܘܓܐ ܪܒܝܬ ܠܗ، ܝܥܢܝ ܐܕܝܐ ܚܘ ܬܚܡܢܬܐ ܟܡܐ ܫܘܚܠܦܐ ܝܢܐ، ܘܐܗܐ ܝܘܡܐ ܩܕ ܕܒܩܘ ܝܢܐ ܟܠ ܫܢܬܐ، ܓܢܗ ܪܒܐ ܗܝܘܪ ܠܗ ܩܕ ܬܚܡܢܬܐ ܕܘܙ ܦܪܣܝ ܓܘ ܐܢܫ̈ܐ، ܘܐܢܫ̈ܐ ܝܕܥܝ ܠܗܘܢ. ܐܚܢܢ ܙܐ، ܐܢܐ ܒܚܫܒܢ ܡܢ ܫܢܬܐ ܕܝܢ ܠܐ ܩܕ ܗܪ ܚܘܪܙܐ ܩܕ ܐܬܚ ܐܘܕܝܘ ܐܬ ܡܘܪܝܙ ܠܗ ܘܐܬ ܒܣܡܬܐ، ܪܒܐ ܠܐܙܡ ܝܠܗ ܩܕ ܐܢ ܚܒܪ̈ܢܐ ܡܛܝܐ ܠܒܢܬ̈ܐ ܕܐܢܫ̈ܐ، ܩܕ ܝܕܥܝ ܠܐ ܝܠܗ ܗܕܟܐ ܩܕ ܐܚܢܢ ܠܫܢܐ ܓܢܢ ܩܛܥܚ ܠܗ ܩܕ ܗܘ ܠܫܢܐ ܟܐ ܣܦܪ. ܠܐܙܡ ܠܐ ܝܠܗ. ܐܚܢܢ ܟܠܢ ܓܘ ܣܘܪܝܬ ܠܫܢܐ ܕܝܡܐ ܗܡܙܡܚ، ܐܝ ܐܢܐ ܙܐ ܟܠ ܣܘܪܝܬ ܠܫܢܐ ܕܝܡܐ ܟܐ ܗܡܙܡܢ ܗܘܠܗ، ܐܢ ܟܠ ܠܫܢܐ ܝܠܦܐ ܝܢܐ، ܐܕܝܐ ܬܪܝ ܬܠܬܐ ܠܫܢ̈ܐ ܟܐ ܬܚܡܢ ܓܢܗ. ܡܘܕܝ ܣܢܝܩܘܬܐ ܩܕ ܐܚܢܢ ܠܫܢܐ ܓܢܢ ܩܛܥܚ ܠܗ ܩܕ ܚܕ ܠܫܢܐ ܐܚܪܢܐ ܝܠܦܝ ܠܗ. ܘܠܫܢܐ ܗܪ ܒܕ ܝܠܦܚ ܟܡ، ܣܒܒ ܗܘ ܠܫܢܐ ܐܨܠܝܐ ܕܚܕ ܐܬܪܐ ܚܝܠܢܐ ܒܬ ܗܘܝܐ ܠܗ. ܘܠܫܢܐ ܚܝܠܢܐ ܣܒܒ ܟܠ ܝܘܡ ܪܚܫܚ ܡܓܠܝܬ̈ܐ ܒܕܗܘ ܒܩܪܝܐ، ܒܐܢܫ̈ܐ ܒܕܗܘ ܗܡܙܘܡܐ، ܓܘ office، ܓܘ ܒܕܪ، ܟܡ ܒܕܗܘ ܠܫܢܐ، ܗܘ ܗܪ ܒܕ ܝܠܦܚ ܠܗ، ܠܐ ܡܨܚ ܠܐ ܝܠܦܚ ܠܗ. ܣܒܒ ܒܝܗ ܒܥܝܚ ܦܠܚܚ، ܒܝܗ ܒܥܝܚ ܩܪܚ، ܒܝܗ ܒܥܝܚ ܓܘ ܐܢܫ̈ܐ ܗܡܙܡܚ ܒܕܪ. ܐܝܢܐ ܐܗܐ ܠܫܢܐ ܓܢܗ ܝܠܗ ܩܕ ܣܢܝܩ ܠܗ ܩܕ ܒܓܪܚ ܠܗ. ܡܢ ܚܕ ܘܪܕܐ ܙܐ ܒܢܓܪ ܒܓܪܚ ܠܗ، ܡܝܐ ܝܗܒܚ ܠܗ، ܡܫܬܝܚ ܠܗ، ܝܗܒܚ ܠܗ ܡܢܕܝܢ̈ܐ ܠܐܙܡ ܩܕ ܒܓܪ. ܘܠܫܢܐ ܐܚܪܢܐ ܫܘܠܓܢܗ ܥܒܕ ܠܗ. ܐܝܬ ܐܢܫ̈ܐ ܕܝܢ ܕܘܙ ܬܪܣܐ ܐܗܐ ܡܢܕܝ ܒܣ ܡܫܩܠ ܝܢܐ، ܐܝܐ ܪܒܐ ܡܦܫܡܢܬܐ ܝܠܗ. ܪܒܐ ܡܦܫܡܢܬܐ ܝܠܗ، ܪܒܐ. ܐܗܐ ܟܬܒܐ ܚܙܝܬ ܠܗ، ܐܗܐ ܟܬܒܐ ܐܢܐ ܬܙܐ ܒܨܡܢܬܘܢ. ܗܐ. ܬܠܬܐ ܗܩܝܬ̈ܐ ܝܢܐ ܩܐ ܝܠ̈ܐ ܙܥܘܪ̈ܐ، ܒܠܫܢܐ ܓܢܢ، ܗܐ. ܬܢܬܝܢ. ܦܪܣ ܠܐ، ܬܪܝ ܠܫܢ̈ܐ، ܓܘ ܣܒܒ ܓܘܝܪܐ ܝܢܐ ܒܫ ܒܨܡܢܐ. ܐܝܢܐ ܐܢܐ ܡܨܚ ܚܕܟܡܐ ܡܢܕܝܢ̈ܐ، ܒܚܫܒܢ ܣܢܝܩܘܬܐ ܝܢܐ ܩܕ ܝܣܘܪ̈ܢ ܥܒܕܝ ܠܗܘܢ ܣܒܒ ܡܪܐ ܩܕ ܐܚܢܢ ܓܪܓ ܐܢ ܡܠܘܐܐ ܝܗܒܚ ܠܗܘܢ ܓܘ ܒܬܘ̈ܬܐ، ܐܢ ܒܥܝ مثلا ܝܡܬ̈ܐ ܙܡܪܝ ܩܐ ܝܣܘܪ̈ܐ، ܐܢ ܗܩܝܬ̈ܐ ܩܪܝ ܩܬܝ، ܛܢܕ ܡܚܬܐ. ܚܕܟܡܐ ܡܠܘܐܐ ܠܐܙܡ ܩܕ ܥܒܕܝ ܠܗܘܢ. ܐܝܬܪ ܐܢܝ ܦܘܠܚܢ̈ܐ ܓܪܓ ܡܪܒܚ ܠܗܘܢ، ܝܥܢܝ ܦܪܣܚ ܠܗܘܢ ܓܘ ܐܢܫ̈ܐ، ܐܢܝ ܟܬܒ̈ܐ، ܐܢܝ ܡܢܕܝܢ̈ܐ، ܟܠ ܟܐ ܗܘܝ ܡܛܝ ܓܘ ܐܢܫ̈ܐ ܩܕ ܡܦܠܚܝ ܠܗܘܢ. ܠܐ، ܚܘܒ، ܐܚܢܢ ܟܡܐ ܕܗܡܙܡܚ ܐܕܝܐ ܒܠܝܠܐ ܒܬ ܐܬܝܐ مثلا ܒܠܫܢܐ، ܝܥܢܝ ܦܪܣܝ، ܒܠܫܢܐ ܐܘܪܘܣܢܝܐ، ܒܠܫܢܐ English، ܗܩܝܬܐ ܒܩܪܚ ܩܐ ܝܣܘܪ̈ܐ. ܡܢܕܪܫ ܚܕ ܙܒܘܢܘܬܐ ܐܝܬܠܢ ܠܐܟܐ ܐܚܪܢܐ. ܝܥܢܝ ܟܠ ܐܢܝ ܡܢܕܝܢ̈ܐ ܐܚܢܢ ܓܪܓ ܓܪܒܚ ܩܕ ܐܢܝ ܙܒܘܢܝܬ̈ܐ ܙܪܙܚ ܠܗܘܢ، ܘܚܕ ܫܘܠܐ ܥܒܕܚ ܩܕ ܝܣܘܪ̈ܢ ܓܘ ܒܝܬܐ ܒܘܫ ܙܘܕܐ ܡܢ ܠܫܢܐ ܕܝܡܐ، ܝܥܢܝ ܗܡܙܡܝ، ܙܡܪܝ، ܩܪܝ ܫܥܪ̈ܐ، ܩܪܝ ܗܩܝܬ̈ܐ، ܐܝܬ ܒܕܪ ܫܘܠܓܢܗ ܒܬ ܥܒܕܝ ܠܗ، ܐܕܝܐ ܓܘ ܡܕܪܫܐ، ܓܘ ܫܘܠܐ، ܓܘ university ܝܢܐ، ܗܘ ܫܘܠܓܢܗ ܘܠܫܢܐ ܥܒܕ، ܗܘ ܗܪ ܒܬ ܐܙܠ ܩܕܡܝܐ. ܐܝܢܐ ܐܢܝ ܫܘܠܢ̈ܐ، ܒܨܘܪܬܐ، ܡܫܬܐܠܢܘܬܐ ܩܕ ܐܚܢܢ ܐܢ ܝܡܐ ܒܒܐ ܐܝܬܠܢ ܗܪ ܐܢܝ ܡܢܕܝܢ̈ܐ. ܐܝܢܐ ܐܚܢܢ ܠܐ ܝܠܗ ܐܚܢܢ ܐܚܟܝ ܩܕ ܡܠܒܫܚ ܝܣܘܪ̈ܢ ܓܘ ܫܦܝܪ̈ܐ ܝܢ ܡܐܟܠܚ ܠܗܘܢ ܡܐܟܠܝܬ̈ܐ ܒܣܝܡ̈ܐ، ܠܒܠܚ ܠܗܘܢ park ܡܢܕܝܢ̈ܐ. ܚܕܟܡܐ ܐܢܝ ܫܘܠܢ̈ܐ ܙܐ ܠܐܙܡ ܩܬܗ، ܩܕ ܐܡ ܠܫܢܐ ܕܝܡܐ ܝܠܦܝ ܠܗ، ܚܪܬܐ ܙܐ ܝܠܦܝ ܩܪܝ. ܣܒܒ ܩܪܝܬܐ ܝܘܠܦܢܐ ܡܐ ܝܠܗ، ܝܕܥܬܐ ܡܐ ܝܠܗ. ܐܢܝ ܩܪܝܬܐ ܕܐܢܝ ܡܢܕܝܢ̈ܐ ܠܐܙܡ ܝܠܗ، ܠܐ ܝܠܗ ܐܚܟܝ ܛܠܝܬ̈ܐ ܛܠܝ ܒcomputer ܝܢ ܦܠܛܚ ܠܗܘܢ ܒܕܪ، ܠܒܠܚ ܠܗܘܢ، ܡܐܟܠܚ ܠܗܘܢ، ܡܢܕܝ ܡܫܬܝܚ ܠܗܘܢ. ܚܕܟܡܐ ܕܡܠܦܚ ܠܗܘܢ ܝܣܘܪ̈ܢ ܩܕ ܩܪܝ، ܣܒܒ ܡܢ ܩܪܝܬܐ ܪܒܐ ܝܘܬܪܢܐ ܒܫܩܠܝ، ܬܚܡܢܝܬ̈ܐ ܒܓܪܐ ܝܢܐ، ܝܕܥܬܐ ܒܙܝܕ ܠܗ. ܐܢܐ ܒܚܫܒܢ ܐܢܝ ܡܢܕܝܢ̈ܐ ܫܩܠܚ ܠܗܘܢ ܪܒܐ ܨܦܝܝ ܒܒܐ ܝܡܐ ܒܬ ܗܘܚ، ܝܥܢܝ ܗܘ ܡܢܕܝ ܩܕ ܓܘ ܚܝܠܢ ܒܬ ܗܘܚ ܒܝܗ. ܐܝܬܠܝ ܗܝܒܝ ܩܕ ܐܢ ܚܒܪ̈ܢܝ ܦܝܫܝ ܦܘܪܡܝܐ ܘܦܝܫܝ ܩܘܒܠܐ ܒܕܐܢܝ ܐܢܫ̈ܐ ܩܕ ܐܝܬ ܠܗܘܢ ܚܘܒܐ ܕܠܫܢܐ ܕܝܡܐ. ܣܒܒ ܐܢ ܠܐ ܗܘܐ ܠܗܘܢ ܚܘܒܐ ܕܠܫܢܐ ܕܝܡܐ ܐܚܢܢ ܫܘܠܐ ܠܝܬ ܠܢ، ܠܐ ܐܢܝ ܡܢ ܫܘܠܐ ܠܝܬ ܠܗܘܢ ܐܚܢܢ ܕܐܗܐ ܫܘܠܐ. ܐܝܢܐ ܐܢ ܐܝܬ ܐܢܫ̈ܐ ܩܕ ܗܘܢܐ ܒܠܫܢܐ ܕܝܡܐ، ܐܢܐ ܒܚܫܒܢ ܐܢ ܡܢܕܝܢ̈ܐ، ܐܢ ܒܨܘܪ ܫܘܠܐ ܩܕ ܟܡܐ ܣܒܪ ܠܗ ܗܪ ܐܢ ܡܢܕܝܢ̈ܐ. ܪܒܝܬܐ، ܐܘܐ ܟܬܒܐ ܕܡܘܚܙܐ ܠܟܝ، ܡܐܝܟܐ ܡܨܝ ܐܢܫ̈ܐ ܙܒܢܝ ܠܗ، ܝܢ ܐܝܬ ܓܘ internet، ܝܢ ܕܐܟܝ ܡܛܐ ܐܠ ܐܝܕܐ ܕܐܢܫ̈ܐ؟ ܚܕ ܩܕܪܐ ܩܐ ܕܝܝ، ܝܥܢܝ ܫܘܕܪܢ، ܠܐܟܐ ܓܘ ܐܡܪܝܟܐ ܟܡܐ ܡܨܢ ܚܕ ܓܘܪܐ ܡܡܛܝܢ ܩܬܗ، ܐܝܢܐ ܟܡܐ ܡܨܢ ܬܝܢ ܩܕ ܒܬܪ ܡܓܠܬܐ، ܚܕ ܕܩܝܩܐ ܓܘܙ. ܐܗܐ ܡܓܠܬܐ ܕܫܡܝܪܐ، ܒܪܚܨܘ ܐܝܬܢ address، ܐܝܬܢ address ܝܠܗ، ܟܡܐ ܡܨܝܬܘܢ، ܝܥܢܝ ܥܒܪܝ ܓܘ ܕܗܝ ܒܠܐ، ܐܕܟܐ ܒܕܐܢܐ email ܡܚܝ ܩܕ ܟܬܒܐ ܒܝܗܒܢ، ܚܕ ܓܘܪܐ ܦܐܫ ܡܘܡܛܝ، ܐܕܝܐ Iran Post ܒܥܒܕܝ ܠܗ ܩܬܗ، ܝܢ ܐܢܐ ܡܨܢ ܚܕ ܫܘܠܐ ܒܥܒܕܢ ܩܬܗ، ܚܕ ܓܘܪܐ ܡܪܝܙܚ ܠܗ، ܐܢ ܕܟܐ ܐܝܬܢ ܣܢܝܩܘܬܐ ܩܕ ܟܬܒܐ ܩܐ ܐܢܫ̈ܐ ܒܕܐܗܐ email، ܩܕ ܒܪܚܨܘ ܡܓܠܬܐ ܕܫܡܝܪܐ ܝܠܗ. ܐܢܐ ܓܘ ܕܐܗܐ ܚܘܪܙܢ email ܒܟܬܒܢܗ، ܩܕ ܡܢܝ ܡܚܒ ܡܨܝ ܟܬܒܝ. ܪܒܐ ܨܦܝܝ. ܡܡܛܝܚ ܠܗ ܚܕ ܦܨܠܐ، ܒܠܟܐ ܚܕ ܕܘܢܝܐ ܕܐܕܝܐ ܣܘܪܬܐ ܝܠܗ، ܐܚܪܢܐ post email ܝܢ ܟܠ ܡܢܕܝ ܚܝܬܐ ܪܒܐ ܕܝܘܢܐ. ܚܕ ܓܘܪܐ ܒܬ ܡܡܛܝܚ ܠܗ، ܣܒܒ ܒܘܫ ܙܘܕܐ ܡܢ ܬܚܡܢܬܐ ܩܕ ܩܢܝܬܐ ܗܘܝܐ، ܒܘܫ ܙܘܕܐ ܬܚܡܢܬܐ ܐܗܐ ܝܠܗ ܩܕ ܡܛܐ ܒܝܕ ܐܢܫ̈ܐ ܘܡܦܠܚܝ ܠܗ ܐܢ ܟܬܒ̈ܐ، ܩܐ ܝܣܘܪ̈ܐ، ܗܡ ܩܨܬ ܝܠܗ ܗܡ ܠܫܢܐ ܕܝܡܐ ܒܝܠܦܝ، ܝܥܢܝ ܗܡ ܗܩܝܬܐ ܒܩܪܝܐ ܝܢܐ ܩܐ ܝܣܘܪ̈ܐ، ܗܡ ܠܫܢܐ ܕܝܡܐ ܒܝܠܦܝ، ܬܪܝ ܫܘܠܢ̈ܐ ܡܘܕܝ ܒܥܝܢܐ. ܐܝܬ ܠܐ ܝܠܗ ܐܚܟܝ ܩܕ ܡܣܠܐ ܚܫܘܒ مثلا، ܗܢܐ ܕܝܝ، ܟܬܒܐ ܕܝܝ، ܐܢܐ ܠܐܟܐ ܐܝܬ ܠܝ ܚܕ ܟܬܒܐ ܩܕ ܡܝܩܪܬܐ ܡܕܠܝܢ، ܡܕܠܝܢ ܕܝܒܝܣ ܦܪܬܘܠܐ. ܫܡܗ ܝܠܗ، ܡܠܝܬܐ ܝܠܗ ܩܬܠܢ ܒܚܙܝܬܘܢ ܒܝܢܐ؟ ܠܐ، ܠܐ ܚܙܝܬܘܢ. ܐܗܐ ܐܝܬܢ ܓܘ site ܕܠܘܠܘ ܗܢܐ ܕܝܝ ܝܠܗ، ܐܗܐ ܐܝܬܢ. ܟܡܐ ܛܠܒܝ ܠܗ. ܐܗܐ ܚܕ ܡܢ ܟܬܒܐ ܩܕ ܪܒܐ ܫܦܝܪ ܝܠܗ، ܐܝܬ ܠܝ ܓܘ ܟܡܐ ܡܨܝ ܪܢܓܐ ܥܒܕܝ ܠܗܘܢ ܐܢܝ ܫܟܠ̈ܐ، ܐܢܝ ܨܘܪ̈ܝܬܐ. ܩܕ ܛܒܥܐ ܪܒܐ ܫܦܝܪ ܟܬܒܐ ܝܠܗ، ܐܢ ܠܘܠܘ ܩܐ ܝܣܘܪ̈ܐ ܐܝܬܢ. ܪܒܐ ܡܢ ܠܘܠܘ ܓܘ internet ܪܒܐ، ܪܒܐ ܙܒܢܝ ܝܠܗ internet. ܐܢܝ ܐܝܬ ܚܕܟܡܐ ܐܢܫ̈ܐ ܡܚܕܐ، ܡܝܩܪܬܐ ܡܕܠܝܢ ܕܝܒܝܣ ܪܒܐ ܗܝܙܚ ܚܦܝܛܐ ܝܠܗ ܓܘ ܕܐܢܝ ܐܘܪ̈ܚܬܐ، ܘܐܝ ܒܣܝܬܐ ܐܢܫ̈ܐ ܟܡܐ ܡܨܝ ܠܗܘܢ ܐܢܝ ܣܒܒ ܐܕܝܐ ܪܒܐ ܣܝܬܐ ܣܘܪܝܝܐ ܩܕ ܡܠܦܬܐ ܕܠܫܢܐ ܝܢ ܐܝܬ ܟܬܒܐ، ܩܕ ܟܐ ܛܒܝ ܒܪܐ ܒܬ ܡܫܟܚܝ ܠܗܘܢ، ܘܐܢܫ̈ܐ ܛܒܐ ܒܬ ܡܫܟܚܝ. ܗܐ، ܗܐ، ܐܢܫܐ ܚܘܒܐ ܗܘܝ ܠܗ، ܟܠ ܡܢܕܝ ܟܐ ܡܨܐ ܥܒܕ. ܪܒܐ ܨܦܝܝ، ܐܢܐ ܒܘܬ ܕܐܘܐ ܟܬܒܐ ܠܐ ܝܘܢ ܒܝܕܥܝܐ. ܚܕ ܐܢܐ ܟܬܒܐ ܕܡܝܩܪܬܐ ܡܕܠܝܢ ܕܝܒܝܣ ܐܝܬܠܢ، ܩܐ ܡܕܪܫܬܐ ܫܪܘܝܬܐ. ܟܬܒܐ ܕܡܠܦܬܐ ܕܠܫܢܐ. ܐܦ ܐܝܬܠܢ ܩܬܢ ܫܘܕܪܘܢܐ، ܪܒܐ ܣܘܕܢܐ ܟܬܒܐ ܝܠܗ، ܘܐܝܬ ܠܝ PDF ܡܘܨܠܝܬܘܢ ܓܘ ܕܦܐ ܕܗܓܝܢܐ ܐܬܘܪܝܐ. ܐܝܬܠܢ ܚܕ ܫܘܦܐ ܩܕ ܝܠܗ library، ܘܬܡܐ ܡܨܠܘܝܐ ܝܘܚ PDF ܟܬܒ̈ܐ. ܓܢܝ scan ܥܒܕܢ ܐܢܝ ܥܬܝܩ̈ܐ ܟܬܒ̈ܐ ܕܩܕ ܐܝܬܠܢ ܓܘ ܒܝܬܐ. ܐܢ ܕܩܕ ܩܬܝ ܡܡܛܘܝܐ ܝܢܐ ܒܐܘܪܚܐ ܕinternet PDF، ܡܨܠܘܝܐ ܝܢ ܬܡܐ، ܟܠ ܡܪܢ ܐܢܫ̈ܐ ܝܕܥܝ، ܚܙܝ، ܚܘܒܐ ܗܘܝ ܠܗܘܢ. ܒܟܠ ܐܘܪ̈ܚܬܐ، ܟܘܡܐ ܕܡܨܚ ܥܒܕܚ، ܐܘܚܟܐ ܠܐ ܝܠܦܝ، ܝܠܦܝ ܠܗ ܠܫܢܐ، ܚܡܝ ܠܗ. ܐܢܬ ܫܘܠܐ ܪܒܐ ܕܩܪܢܐ ܝܠܗ، ܣܒܒ ܐܢ ܟܬܒܐ ܐܕܝܐ ܠܝܬܢ ܩܐ ܕܝ، ܣܒܒ ܐܢܐ ܚܫܘܒ مثلا ܚܕ ܡܢܕܝ ܒ30 ܩܕܡ ܐܕܝܐ، ܟܡܐ ܟܬܒ̈ܐ ܐܝܬ ܗܘܐ ܬܡܐ ܓܘ ܒܝܬ ܐܪܟܝܦ، ܡܘܬܒܐ ܕܐܬܘܪ̈ܝܐ ܬܗܪܢ، ܐܢܐ ܙܒܝܢܐ ܠܝ، ܝܥܢܝ ܐܢܝ ܟܬܒ̈ܐ ܐܚܪܢܐ ܠܐ ܦܝܫܝ، ܠܐ ܦܝܫܝ ܡܘܫܟܚܐ. ܝܥܢܝ ܚܕ ܐܢܫܐ ܒܥܝ ܠܗܘܢ ܠܝܬܢ، ܓܪܓ ܚܕ ܝܐ copy ܫܩܠ ܝܐ ܐܘܪܚܐ ܒܘܫ ܨܦܝܝ ܗܪ ܫܘܠܐ ܩܕ ܐܚܬܘܢ ܙܚܡܬ ܒܝܬ ܩܕ ܐܢܝ ܚܕ ܕܘܟܐ ܗܘܝ، ܩܕ ܟܠ ܡܢ ܟܠ ܕܘܟܢ̈ܐ ܕܘܢܝܐ ܐܢ ܡܢܕܝܢ̈ܐ ܫܩܠܝ ܠܗܘܢ ܘܡܨܠܝ ܠܗܘܢ ܘܡܦܠܚܝ ܠܗܘܢ، ܪܒܐ ܕܩܪܢܐ ܫܘܠܐ ܝܠܗ، ܦܝܫܐ ܩܐ ܕܝܢ ܩܕ ܟܬܒ̈ܢ ܟܠܗ ܐܚܪܢܐ ܠܝܬܢ ܦܝܫܐ ܡܢܝܗܝ. ܪܒܐ ܬܟܘܬܘ ܡܨܚ ܚܕ ܥܕܢܐ ܐܢܐ ܐܝܬ ܠܝ ܚܕܟܡܐ ܐܢܫ̈ܐ ܡܚܕܝܢ ܚܕ ܐܢܫ̈ܐ ܩܕ ܐܘܪܘܢ ܝܢ ܡܚܒܢ̈ܐ ܕܟܬܒ̈ܐ ܘܣܦܪ̈ܝܬܐ ܐܬܘܪܝܬܐ ܐܝܬܠܢ، ܠܐ ܦܝܫܝ ܡܘܫܟܚܐ. ܚܕ ܕܘܟܐ ܐܚܪܬܐ ܒܥܝ ܙܒܢܝ ܠܗܘܢ ܝܢ ܚܕ ܓܘܪܐ ܗܕܪܝ ܠܗܘܢ. ܐܝܢܐ ܡܓܕ ܪܒܐ ܕܩܪܢܐ ܫܘܠܐ ܘܐܬܢ ܐܝܬ ܒܣܝܡܐ. ܐܗܐ ܟܬܒܐ ܕܗܢܐ ܙܐ ܬܙܐ ܝܠܗ، ܟܬܒܐ ܕܟܬܘܪ ܡܕܠܝܢ ܙܐ ܬܙܐ ܝܠܗ، ܬܙܐ ܬܘܪܝ ܒܣܝܡܐ ܕܚܕ ܡܢܝܢܐ ܩܐ ܕܝ ܫܘܕܪܬ ܠܗ، ܝܐ ܒܬ ܫܩܠܬ ܠܗ ܐܢܐ ܙܐ ܟܬܒܐ ܓܢܝ ܫܘܕܪܐ ܠܝ ܩܬܗ. ܐܝܬܪ ܪܒܐ ܫܦܝܪ ܝܠܗ، ܡܚܙܢ ܟܠ ܒܕ ܡܚܒܝ ܠܗ، ܫܘܢ ܪܒܐ ܫܦܝܪ ܝܢܐ ܓܘܗ ܟܡܨܝ ܚܪܢܓܝ ܥܒܕܝ ܠܗ ܪܒܐ ܣܘܕܢܐ ܝܠܗ. ܐܝܬ ܠܝ ܗܝܪܝ ܩܕ ܐܗܐ ܙܐ ܐܢܫ̈ܐ ܩܐ ܣܘܪ̈ܝܐ ܗܕܪܝ ܠܗ، ܐܝܬ ܐܚܪܢܐ، ܐܝܟ ܟܬܒܐ ܐܚܢܢ ܫܘܠܓܢܢ ܥܒܕ ܘܐܝܬ ܠܢ ܗܝܪܝ ܩܕ ܐܢܫ̈ܐ ܙܐ ܡܫܬܪܓܬ ܓܢܗ ܩܡ، ܦܝܠܣܘܦ ܓܢܗ ܩܡ، ܐܘܡܬܐ ܓܢܗ ܡܟܡܠܝ ܠܗ. ܪܒܐ ܨܦܝܝ. ܪܒܝܬܐ، ܐܚܢܢ ܠܐܟܐ ܪܒܐ ܣܢܝܩܐ ܝܘܚ ܩܐ ܠܡܠܦܢ̈ܐ، ܠܝܬܠܢ ܡܠܦܢ̈ܐ. ܐܢܐ ܕܐܟܝ ܕܐܡܝܪܝ ܓܢܝ ܩܘܪܒܐ ܕ5 ܫܢ̈ܐ ܩܡ ܗܕܝܐ ܝܠܝܦܐ ܠܝ ܐܠܦܒܝܬ، ܠܐ ܝܘܢ ܗܘܐ ܒܝܕܥܝܐ. ܘܐܕܝܐ ܠܐܟܐ ܓܘ ܥܘܡܪܐ ܐܝܬܠܢ ܚܕ ܫܘܦܐ، ܘܐܢܝ ܩܘܪܒܐ ܕ3 ܫܢ̈ܐ ܝܠ̈ܐ ܙܥܘܪ̈ܐ ܡܠܘܦܐ ܝܘܢ ܠܫܢܐ. ܘܗܪ ܡܢ ܩܕܡܝܬܐ ܐܢܐ ܐܡܝܪܝ ܩܕ ܐܢܐ ܠܝܬܠܝ ܝܘܠܦܢܐ، ܠܝܬܠܝ ܗܕܟܐ ܦܣܣܐ ܩܕ ܗܘܝܢ ܪܒܝܬܐ. ܐܝܢܐ ܠܝܬ ܐܢܫ̈ܐ ܐܚܪ̈ܢܐ. ܘܗܡܙܘܡܐ ܝܘܚ، ܛܒܘܠܐ ܝܘܚ، ܐܠܦܒܝܬ ܡܘܠܦܬܘܢ ܒܩܪܝܐ ܝܢܐ. ܐܝܬܢ ܝܠܘܦ̈ܐ ܩܕ ܝܢܐ 4 ܫܢ̈ܐ، 5 ܫܢ̈ܐ، ܐܝܬܢ ܝܠܘܦ̈ܐ ܩܕ ܝܢܐ 20، ܘܝܡܬ̈ܐ ܕܐܢܝ ܩܕ 4 ܫܢ̈ܐ ܝܢܐ. ܟܠܗ ܒܝܠܦܐ ܝܢܐ، ܝܡܐ ܥܡ ܝܠܘ ܒܝܠܦܐ ܝܠܗ. ܟܠܗ ܒܩܪܝܐ ܝܢܐ. ܒܟܬܒܐ ܕܟܘܪܘܫ ܒܢܝܡܝܢ ܐܢܐ ܝܠܦܬܢ، ܪܒܐ ܗܣܢܝ ܝܗܘܐ ܩܬܝ، ܪܒܐ، ܪܒܐ. ܘܐܕܝܐ ܒܕܐܢܝ ܟܬܒ̈ܐ ܕܟܘܪܘܫ ܒܢܝܡܝܢ ܐܘܦ ܐܢܐ ܩܬܝ ܡܘܠܦ ܠܝ، ܒܩܪܝܐ ܝܢܐ. ܐܚܟܝ ܕܐܟܝ ܕܦܘܩܕ ܠܟܝ ܩܕ ܝܪܚܐ، ܫܢܬܐ ܚܕ، ܝܪܚܐ، ܦܚܠܬܐ، ܓܘ ܫܒܬܐ ܚܕܐ ܝܘܡܐ ܕܚܕܒܫܒܐ ܗܘܝܢ ܠܕܪܣܐ. ܗܘ ܝܘܡܐ ܚܕ ܦܨܘܠܬܐ ܥܒܕܚ ܠܗ ܩܕܡܐ، ܚܪܬܐ ܟܠ ܫܒܬܐ ܐܢܝ ܓܘ ܒܝܬܐ ܚܕ ܡܢܕܝ ܠܐ ܝܢܐ ܥܒܕܐ. ܠܐ ܗܡܙܘܡܐ ܝܢܐ، ܠܐ ܒܩܪܝܐ ܝܢܐ، ܗܝܟ ܡܢܕܝ ܠܐ ܝܢܐ ܥܒܕܐ. ܚܕ ܫܒܬܐ ܐܢܝ ܥܒܕܐ ܝܢܐ ܚܡܫܐ ܦܨܘܠܝܬ̈ܐ ܠܒܬܪܐ. ܝܘܡܐ ܕܚܕܒܫܒܐ ܒܐܬܝܐ ܝܢܐ. ܡܢܕܪܫ ܐܢܐ ܚܕ ܦܨܘܠܬܐ ܥܒܕܢ ܠܩܕܡܐ. ܡܢ ܒܬܪ ܚܕ ܫܒܬܐ ܒܐܬܝܐ ܝܢܐ، ܡܢܕܪܫ ܚܕܟܡܐ ܦܨܘܠܝܬ̈ܐ ܕܝܪܐ ܝܢܐ. ܠܐ ܝܠܗ ܗܘܝܐ، ܗܪ ܐܡܪܢ ܩܬܝܗܝ، ܓܘ ܒܝܬܐ ܐܝܬܠܘܟܘܢ ܢܢܘܢܝܬ̈ܐ، ܡܢܝ ܚܙܡܢ̈ܐ ܐܝܬܠܘܟܘܢ ܩܕ ܝܕܥܝ ܠܫܢܐ. ܛܠܘܒܘܢ ܡܢܝܗܝ ܩܕ ܡܢܘܟܘܢ ܗܡܙܡܝ ܒܠܫܢܐ ܕܝܢ. ܚܕ ܐܢܫܐ ܓܘ ܒܝܬܐ، ܗܘ ܠܫܢܐ ܓܪܓ ܗܘܐ ܥܠ ܢܬܘܟܘܢ، ܓܪܓ ܡܫܡܥܝܬܘܢ. ܟܠ ܝܘܡ، ܠܐ ܗܘܝܐ ܗܕܟܐ. ܪܒܐ ܥܣܩܐ ܝܠܗ، ܪܒܐ ܠܐ ܝܠܗ ܗܘܝܐ. ܘܐܕܝܐ ܐܢܐ ܒܝܕܥܝܐ ܝܘܢ ܩܕ ܐܢܐ ܪܒܐ ܣܢܝܩܬܐ ܝܘܢ ܩܕ ܗܘܝ ܠܝ ܡܠܦܢܐ، ܩܕ ܝܠܦܢ ܒܘܫ ܨܦܝܝ، ܩܕ ܒܘܫ ܨܦܝܝ ܢܣܝܢܐ ܗܘܝ ܠܝ ܓܘ ܠܫܢܐ، ܩܐ ܡܩܪܝܬܐ، ܩܐ ܪܒܐ ܡܢܕܝܢ̈ܐ. ܐܝܬܠܝ 100 ܕܢ ܒܘܩܪ̈ܐ، 200 ܕܢ ܒܘܩܪ̈ܐ. ܘܪܒܐ ܥܣܩܐ ܝܠܗ، ܚܘܫܒܐ ܕܝܚ ܒܕܐܗܐ ܐܘܪܚܐ ܕinternet، ܕܐܟܝ ܡܨܚ ܥܒܕܚ ܩܕ ܗܘܝ ܠܢ ܕܪܣܐ، ܥܡ ܗܕܟܐ ܪܒܝܐ ܡܐܟ ܕܝܟܝ، ܡܐܟ ܢܝܢܝ ܒܠܡܨܘ، ܡܐܟ ܐܢܫ̈ܐ ܐܚܪ̈ܢܐ، ܒܠܟܐ ܕܚܕ ܓܗܐ ܥܡ ܚܕ ܦܪܨܘܦܐ، ܚܕ ܓܗܐ ܥܡ ܚܕ ܦܪܨܘܦܐ، ܒܐܘܪܚܐ ܕSkype ܗܘܝ ܠܢ group، ܟܡܐ ܐܢܢܩܝܬܐ ܝܠܗ ܩܕ ܗܕܟܐ ܕܪܣܐ ܗܘܝ ܠܢ. ܗܡ ܐܚܪܢܐ ܡܢܕܝܢ̈ܐ ܐܕܝ ܓܘ ܕܐܗܐ ܕܘܢܝܐ ܐܕܝ ܪܒܐ ܣܗܠܐ، ܐܕܝ ܐܢܐ ܡܣܢ ܓܢܝ ܕܐܟܝ ܒܥܝܢ ܝܠܦܢ، ܗܠܒܬ YouTube ܬܚܘܢ، ܒܟܬܒܢ ܡܘ ܒܥܝܢ، ܗܠܒܬ ܒܐܬܝܐ ܝܢܐ ܟܡܐ ܓܘܪ̈ܐ مثلا، ܫܘ ܡܠܘܦܐ ܝܢܐ مثلا mathematics ܐܚܪܢܐ، ܝܢ ܚܫܒܘܢܐ ܡܢܕܝܢ̈ܐ، ܝܢ ܡܠܘܦܐ ܝܢܐ physics، ܝܢ ܡܠܘܦܐ ܝܢܐ ܗܪ English مثلا. ܐܢ ܐܢܬ ܪܒܐ ܣܗܠܐ ܝܠܗ، ܐܚܟܝ ܚܕ ܕܢܐ ܝܢܐ ܒܝܐ، ܚܕ camera ܒܝܐ ܝܠܗ، ܐܚܢܢ ܚܫܘ ܐܬ، ܠܘܚܐ ܝܠܗ ܚܕ ܕܢܐ camera ܒܝܐ ܝܠܗ، ܐܬ ܕܪܣܐ ܒܝܠܦܬ ܠܗ، camera ܒܫܩܠܐ ܒܬ ܡܬܐ ܠܗ ܓܘ YouTube. ܪܒܐ ܣܗܠܐ ܝܠܗ. ܚܕ ܡܢܕܝ ܠܐ ܝܠܗ، ܝܥܢܝ ܐܚܢܢ ܡܨܚ ܛܠܒܚ مثلا ܚܕ ܪܒܝ ܩܕ ܐܗܐ ܫܘܠܐ ܥܒܕ ܠܗ، ܗܘܝ ܦܝܠܡ، ܗܘܝ ܠܢ ܦܝܠܡ ܕܡܠܦܬܐ، ܗܘܝ ܠܢ. ܗܪ ܗܘ ܟܬܒܐ، مثلا، ܗܪ ܗܘ ܟܬܒܐ ܕܐܟܝ ܐܡܪܬ ܪܒܝ ܟܘܪܘܫ، ܟܘܢ ܗܘ ܪܒܐ ܗܣܢܝ ܝܠܗ. ܡܘܕܒܩܐ ܪܒܐ ܟܬܒ̈ܐ ܩܕ ܚܪܬܐ ܦܠܛ ܪܒܐ ܙܚܡܬ ܝܢܐ، ܗܘ ܦܪܝܫܐܝܬ ܩܐ ܕܝܢ ܩܕ مثلا ܣܘܪܝܬ ܐܝܪܢ ܗܘܚ، ܒܕܐܠܗ ܙܚܡܬ ܝܢܐ، ܗܘ ܪܒܐ ܒܘܫ ܗܣܢܝ ܝܠܗ. ܪܒܐ ܗܣܢܝ ܫܘܠܐ ܐܗܐ ܠܐܟܐ، ܐܚܟܝ ܚܕ ܗܢܐ ܒܝܐ، ܪܝܣܬܐ ܒܝܐ ܝܠܗ. ܐܚܪܢܐ ܫܘ ܪܒܐ ܡܢܕܝ ܟܠܐ ܝܠܗ ܒܝ ܚܕ ܕܢܐ camera ܒܝܐ ܝܠܗ، ܚܕ ܐܢܫܐ ܕܩܕ ܐܗܐ ܠܫܢܐ ܡܠܦ ܠܗ. ܐܕܝ ܟܡܨ ܥܠ ܘܪܩܐ، ܐܡܪ ܚܕ ܕܢܐ ܘܪܩܐ ܡܬܠ ܠܐܟܐ ܡܠܦ ܠܗ. ܪܒܐ ܗܣܢܝ ܝܠܗ ܐܝܬܪ، ܒܚܫܒܬܘܢ مثلا ܐܢܐ ܟܡܨ ܡܢܝ ܠܗ ܒܗܡܙܡܬ، ܐܢܐ ܟܡܨ ܗܝܪܢ، ܗܬܡܐ ܒܬ ܗܝܪܢ، ܐܢܐ ܒܓܘ ܡܚܫܚܬܐ ܬܝܢ. ܗܡ ܕܝ ܪܒܐ ܗܣܢܝ ܝܢ ܒܘܩܪܐ ܐܝܬܠܗ، ܐܢܐ ܝܘܢ، ܡܢܝ ܝܠܗ، ܝܢ ܐܝܬܠܗ ܪܒܝ ܐܚܪܢܐ ܩܕ ܕܐܬܐ ܝܠܗ ܒܝܕܥܝܐ ܟܘܢ. ܟܡܨ ܐܝܕܐ ܐܝܕܐ ܥܒܕܐ ܠܗ ܪܓܫ ܘܠܐ ܠܐ ܩܡܝ. ܫܘ ܠܙܡ ܐܢܐ ܠܐ ܝܘܢ ܚܙܝܬܐ ܠܗ ܡܘܕ ܐܠܒܬ ܠܘܪܢ، ܠܐ ܡܘܚܒܬܐ، دكتور ܡܕܠܝܢ ܗܘܝܐ ܝܠܗ ܚܘܪܙܐ ܕܩܕ ܚܫܒܢ ܗܘܝܐ ܝܠܗ ܦܝܠܡ ܫܩܝܠܬܐ ܝܠܗ، ܡܘܠܦܬܐ ܝܠܗ ܥܠ ܗܢܐ، ܥܠ internet، ܐܝܢܐ ܠܐ ܝܘܢ ܒܝܕܥܐ ܐܝܟܐ ܝܢܐ، ܟܘܝܐ ܡܢ ܒܩܘܪܐ. ܐܝܢܐ ܗܪ ܗܕܟܐ ܟܘܝܐ ܡܬܒܝ، ܝܥܢܝ ܚܕ ܟܡܪܐ ܒܝܠܐ ܚܕ، ܡܘܟ ܬܢܝܬܘܢ ܐܚܬܘܢ ܩܐ ܗܢܐ، ܩܐ ܟܡܪܐ ܒܪܘܣܝܐ. ܟܡܪܐ، ܟܡܪܐ. ܡܘܕܝ؟ ܟܡܪܐ. ܟܡܪܐ ܐܡܪܬܘܢ ܗܪ، ܐܘܟܝ. ܟܡܪܐ. ܩܕܡ ܟܐ ܬܢܝ ܗܘܐ ܐܦܪܬ، ܒܠܫܢܐ ܐܢܓܠܣܢܝܐ. ܗܝ، ܐܘܦ ܦܘܬܘ ܐܦܪܬ، ܗܝ. ܦܘܬܘ ܐܦܪܬ، ܗܝ، ܐܢܫ̈ܐ ܩܕܝܡ ܟܐ ܬܢܝ. ܦܘܬܘ ܐܦܪܬ ܚܕ ܐܢܫܐ ܬܢܝ ܡܢ، ܚܕ ܡܢܕܝ ܠܝܬ ܠܗ، ܠܐ ܙܘܙ̈ܐ ܒܝܠܗ ܚܕ ܐܫܬܐ ܠܗ، ܚܕ ܡܢܕܝ ܒܝܠܗ. YouTube ܡܣܝܬܐ ܟܠ ܕܐܚܢܢ ܒܝܕܥܝܐ مثلا. ܒܬ ܐܢܐ ܪܒܐ ܙܪܢ ܓܘ ܕܐܢܝ ܡܢܕܝܢ̈ܐ، ܐܬܐ ܟܠ ܡܢܕܝ ܒܬ ܨܦܝܝ ܐܢܝ ܡܢܕܝܢ̈ܐ ܬܟܢܝܟܝ ܒܝܕܥܝܐ مثلا ܠܐ. ܐܬܐ ܐܢܐ ܠܝܬ ܐܢܐ ܗܝܪܬܐ ܡܢܢ ܒܬ ܦܠܛܐ، ܐܢܐ ܗܬܡܢ ܟܠ ܓܘܪ ܗܝܪܬܐ ܟܡ ܣܒܒ ܩܕ ܬܢܝܬ. ܟܡ ܣܒܒ ܡܢܝ ܗܝܪܬܐ ܫܩܠܚ. ܪܒܐ ܪܒܐ ܦܪ̈ܨܘܦܐ ܐܚܪ̈ܢܐ ܐܝܬܢ ܩܐ ܕܐܕܝ. ܪܒܐ ܚܦܝܛܢ̈ܐ، ܪܒܐ ܟܫܝܪ̈ܐ ܓܘ ܦܐܘ ܕܐܗܐ ܠܫܢܐ. ܐܢܐ ܪܒܝ ܓܢܝ ܒܘܫ ܨܦܝܝ ܒܝܕܥܝܐ ܚܕܟܡܐ ܡܢܝܗܝ ܩܕ ܪܒܐ ܨܦܝܝ ܠܫܢܐ ܒܝܕܥܝܐ. ܡܢ ܟܠ ܕܐܢܝ ܟܡ ܣܒܒ ܟܠ ܐܢܝ ܘܩܬ ܕܘܟܢ̈ܐ، ܩܕ ܟܠ ܥܕܢܐ ܡܬܒܝ ܝܢܐ ܩܐ ܕܐܢܝ ܡܢܕܝܢ̈ܐ. ܘܟܠ ܟܡ ܣܒܒ ܣܢܕܚ، ܟܠ ܢܫܬ ܪܒܐ ܛܢܢܐ. ܐܝܬܪ ܐܝܡܢ ܡܢܕܝ ܕܫܘܠܐ ܗܘܝ ܠܗ ܚܕ ܡܢܕܝ ܐܘ ܣܒܒ ܗܬܡܢ ܩܕ ܬܢܝܐ ܥܠ ܥܝܢܝ. ܒܣܡܬܐ ܪܒܐ ܪܒܝܬܐ ܫܡܝܪܡ، ܐܝܬܠܝ ܐܝܩܪܐ، ܒܣܡܬܐ ܩܕ ܡܘܬܝ ܠܟܝ ܥܕܢܐ، ܩܕ ܗܘܝ ܠܢ ܐܗܐ ܬܦܩܬܐ، ܩܕ ܐܗܐ ܚܘܪܙܐ ܗܕܪܚ ܗܘܐ ܠܗ ܩܐ ܝܘܡܐ ܕܠܫܢܐ، ܣܒܒ ܠܢ ܪܒܐ ܐܢܢܩܝܐ ܝܠܗ ܚܘܪܙܐ، ܒܠܟܐ ܕܡܡܛܚ ܠܗ ܥܠ ܢܬܐ ܕܟܠ، ܩܕ ܟܡܐ ܐܢܢܩܝܬܐ ܝܠܗ ܢܛܪܝ ܠܗ ܠܫܢܐ ܕܝܡܐ. ܒܣܡܬܐ ܪܒܐ ܪܒܝܬܐ ܫܡܝܪܡ. ܒܛܥܢܐ ܡܢܟܝ ܘܡܢ ܟܠ ܗܕܡ̈ܐ ܕܗܓܝܢܐ ܐܬܘܪܝܐ، ܩܕ ܟܠ ܐܢܝ ܩܕ ܙܚܡܬ ܒܓܪܫܐ ܟܠ ܩܕ ܐܢ ܫܘܠܢ̈ܐ ܝܩܘܪ̈ܐ ܡܓܕ ܥܒܕܐ ܝܢܐ ܕܠܐ ܦܘܪܥܢܐ ܡܢ ܟܠ ܥܕܢܐ ܡܬܘܝܐ ܝܢܐ، ܐܚܬܘܢ ܙܐ ܗܕ ܒܟܬ ܕܓܢܘܟܘܢ ܥܒܕܘܬܘܢ ܓܘ ܐܘܪܚܐ ܕܐܘܡܬܐ ܠܫܢܐ ܗܘܝܬܘܢ، ܗܘܝܬܘܢ ܒܣܝܡ̈ܐ، ܐܗܐ ܦܪܣܬ ܩܐ ܕܝܝ ܗܘܐ ܠܟܝ، ܡܢ ܗܘܝܬ ܒܣܝܡܬܐ، ܐܝܬܠܝ ܗܝ ܗܡܫܐ ܡܢܬܝܢܬܐ ܗܘܝܐ ܟܠ ܫܘܠܢܟܝ. ܝܥܢܝ ܚܙܚ ܠܗ ܦܠܛܐ ܕܐܢܝ ܫܘܠܢ̈ܐ ܙܚܡܬ ܩܕ ܒܓܪܫܐ ܩܕ ܠܦܢ ܚܕܐ. ܗܐ، ܕܘܙ. ܪܒܝܬܐ، ܓܘ ܚܘܬܡܐ ܕܐܗܐ ܚܘܪܙܐ، ܐܣܝܐ، ܡܠܦܢܬܐ، ܟܬܒܬܐ، ܠܐ ܡܕܥܝܐ ܐܚܪܢܐ ܡܘܕܝ ܬܢܝܢ، ܪܒܝܬܐ ܫܡܝܪܡ. ܓܘ ܚܘܬܡܐ ܕܐܗܐ ܚܘܪܙܐ، ܡܘ ܒܬ ܐܡܪܬ ܩܐ ܟܠ ܚܙܝܢ̈ܢ، ܩܐ ܟܠ ܫܡܥܢ̈ܢ، ܡܘ ܐܝܬ ܓܘ ܠܒܟܝ؟ ܩܐ ܒܢܝ̈ ܐܘܡܬܝ ܐܚܟܝ ܒܥܝܢ ܬܢܝܢ ܩܕ ܠܐ ܡܢܫܝܬܘܢ ܠܗ ܓܢܘܟܘܢ، ܠܐ ܡܢܫܝܬܘܢ ܠܗ. ܕܐܟܝ ܟܐ ܡܨܚ ܡܢܫܝܚ ܩܕ ܡܐ ܝܘܚ؟ ܝܥܢܝ ܐܢܐ ܠܐ ܝܕܥܢ ܡܐ ܝܘܢ، ܡܘ ܥܒܕܐ ܡܣܠܢ، ܡܘ، ܐܝܟ ܬܢܝ ܐܢܫܐ ܫܡܐ ܠܐ ܗܘܝ ܠܗ ܡܣܠܢ، ܫܘ، ܡܣܠܢ ܒܒܝ ܐܡܪ ܠܝ ܫܡܝ ܠܐ ܗܘܐ ܡܘܬܒܐ، ܘܐܢܫܐ ܡܘ ܓܒ ܩܪܝ ܠܗ، ܐܢܐ ܡܘܕܝ ܡܝ ܝܕܥܢ ܡܢܝ ܝܘܢ. ܠܐ ܝܕܥܢ ܚܕ ܐܢܫܐ ܒܬ ܗܘܐ ܩܕ ܐܘܪܚܘ ܠܐ ܝܠܗ ܒܝܕܥܝܘ، ܢܝܫܘ ܠܐ ܝܠܗ ܒܝܕܥܝܘ. ܠܐ ܝܕܥ ܐܝܟܐ ܒܬ ܐܙܠ، ܐܝܟܐ ܒܬ ܦܠܛ، ܒܠܟܐ ܬܠܚ، ܒܠܟܐ ܠܐ ܬܠܚ. ܐܚܢܢ ܐܬܘܪ̈ܝܐ ܝܘܚ ܡܓܕ، ܐܢ ܠܐ ܢܛܪܚ ܠܗ ܓܢܢ، ܒܚܛܝܐ ܝܘܚ ܓܢܢ ܡܢ ܐܘܡܬܢ، ܦܝܫܚ ܒܢܘܫܢ، ܐܝܬ ܠܐ ܩܒܠܚ ܐܘܡܬܐ ܐܚܪܬܐ ܩܐ ܕܝܢ. ܗܝܟ ܥܕܢܐ ܐܚܢܢ ܠܐ ܝܘܚ ܐܡܪܝܟܝ̈ܐ، ܗܝܟ ܥܕܢܐ ܠܐ ܝܘܚ ܐܢܓܠܣܢܝ̈ܐ ܓܡܝܪܐ ܟܡܝܠ. ܠܐ ܡܨܚ ܗܘܚ، ܝܥܢܝ ܐܚܢܢ ܩܒܬܐ ܕܟܠ ܐܬܘܪ̈ܝܐ ܝܘܚ. ܐܬܘܪܝܘܬܢ، ܪܝܙܢ، ܪܙܢ، ܬܚܡܢܝܬܢ، ܡܪܕܘܬܢ، ܟܠ ܐܢܝ ܓܘܢ ܝܢܐ، ܓܘ ܕܡܢ ܝܢܐ، ܠܐ ܡܨܚ ܡܢܫܝܚ ܠܗܘܢ. ܐܝܬ ܐܚܢܢ ܠܫܢܢ ܠܐ ܗܡܙܡܚ، ܐܝܬ ܐܢܐ ܩܕ ܕܗܘܚ ܐܡܪܝܟܝ̈ܐ، ܐܡܪܝܟܝ̈ܐ ܪܒܐ ܥܠܝܐ ܒܬ ܗܘܚ، ܐܝܬ ܐܢܝ مثلا ܒܬ ܩܒܠܝ ܠܢ، ܡܬܝ ܠܢ ܪܫ ܪܫܐ، ܬܓܐ ܪܫܐ ܒܬ ܥܒܕܝ ܠܢ، ܐܚܢܢ ܠܝܬܢ. ܐܚܢܢ ܐܢ ܡܓܕ ܬܚܡܘܢܚ ܒܘܬ ܚܕ ܐܢܫܐ ܥܠܝܐ ܝܘܚ، ܩܡܬܐ ܐܬܘܪ̈ܝܐ ܥܠܝܐ ܗܘܚ. ܚܪܬܐ ܟܡ ܐܢܫ̈ܐ ܐܚܪ̈ܢܐ ܩܒܠܝ ܠܢ، ܐܢ ܚܙܝ ܩܕ ܐܚܢܢ ܨܦܝܝ ܐܬܘܪ̈ܝܐ ܝܘܚ، ܚܫܝܚܐ ܐܬܘܪ̈ܝܐ ܝܘܚ، ܐܝ ܥܕܢܐ ܒܘܫ ܩܒܠܝ ܠܢ. ܗܠ ܩܕ ܓܢܢ ܩܛܥܚ ܠܗ ܐܙܚ ܒܥܝܚ ܗܘܚ ܐܡܪܝܟܝ̈ܐ، ܡܚܕ ܛܝܪܐ ܩܕ ܐܬܐ ܠܗ ܐܘܪܚܐ ܐܙܠ ܗܘܐ، ܐܝܢܐ ܠܐ ܡܨܝ ܠܗ ܐܘܪܚܐ ܡܚܕ ܛܝܪܐ، ܡܚܕ ܗܝܒܢ ܐܚܪܢܐ. ܐܚܢܢ ܗܝܟ ܥܕܢܐ ܠܐ ܝܘܚ ܝܢ ܐܡܪܝܟܝ̈ܐ ܝܢ ܪܘܣܢܝ̈ܐ ܝܢ ܐܢܓܠܣܢܝ̈ܐ، ܟܠ ܡܢܕܝ ܐܡܐ ܓܘ ܐܡܐ ܠܐ ܝܘܚ ܠܗ. ܣܒܒ ܓܘܪܘܣܚ ܓܘ ܕܐܗܐ ܐܘܡܬܐ ܕܓܢܢ، ܓܘ ܒܝܬܐ ܕܓܢܢ، ܓܘ ܡܪܕܘܬܐ ܕܓܢܢ. ܩܡܬܐ ܐܝ ܝܘܚ، ܚܪܬܐ ܚܕ ܡܢܕܝ ܐܚܪܢܐ ܝܘܚ. ܐܢܐ ܩܡܬܐ ܐܬܘܪܝܬܐ ܝܘܢ، ܚܪܬܐ ܐܝܪܢܝܬܐ ܝܘܢ. ܩܡܬܐ ܐܬܘܪܝܬܐ ܝܘܢ، ܚܪܬܐ ܒܬ ܗܘܝܢ ܚܕ ܡܠܬ ܐܚܪܬܐ. ܐܝܢܐ ܐܢܫ̈ܐ ܓܢܗ ܩܐ ܓܢܗ ܐܝܩܪܐ ܡܬܐ، ܓܢܗ ܩܐ ܓܢܗ ܠܐ ܣܪܐ. ܛܝܒ، ܐܢܐ ܣܪܒܢ ܓܢܝ، ܐܝܢܐ ܓܢܝ ܩܐ ܓܢܝ ܒܫܩܠܐ. ܣܒܒ ܐܢܐ ܐܬܘܪܝܬܐ ܝܘܢ، ܕܡܝ ܐܬܘܪܝܐ ܝܠܗ، ܒܒܝ ܝܡܝ ܐܬܘܪܝܐ ܝܢܐ. ܕܐܟܝ ܡܨܬܝܢ ܠܝܒܢ؟ ܐܢܐ ܓܢܝ ܩܐ ܓܢܝ ܝܘܢ ܒܬܩܪܐ ܠܐܝܩܪܐ ܕܓܢܝ. ܐܝܬ ܚܕ ܐܢܫܐ ܩܐ ܐܝܩܪܐ ܕܓܢܗ ܩܪܐ، ܡܐ ܟܐ ܡܨ ܐܠܗ خاطرجم ܥܒܕ، ܡܐ ܟܐ ܡܨ ܠܒ ܚܨܪ ܝܣܪ ܒܝܕ ܗܘ ܐܢܫܐ. ܐܝ، ܐܢܝ ܡܢܕܝܢ̈ܐ ܐܚܟܝ ܒܥܝܢ ܬܢܝܢ ܩܕ ܠܐ ܡܢܫܝܚ ܡܐ ܝܘܚ. ܘܩܕ ܐܢ ܐܢܫ̈ܐ ܩܕ ܒܥܝܢ، ܩܕ ܠܐ ܝܢܐ ܦܪܝܫܐܝܬ، ܐܢ ܒܚܙܝܐ ܝܢܐ ܚܘܪܙܐ ܒܥܝܢ، ܐܚܟܝ ܛܠܒܢ ܩܕ ܠܐ ܡܢܫܝ ܠܗ ܐܘܡܬܐ. ܘܠܐ ܝܘܢ ܐܡܪܐ ܪܒܐ، ܐܝܢܐ ܚܕ ܩܕܪ ܕܥܕܢܐ ܡܬܝ ܩܐ ܐܘܡܬܐ ܕܓܢܗ. ܐܢ ܠܒܗ ܒܩܝܕܐ. ܝܥܢܝ ܠܐ ܐܚܢܢ ܠܝܬ ܠܢ ܨܘܚܒܬ، ܠܝܬ ܐܚܢܢ. ܚܕ ܐܢܫܐ ܩܕ ܠܐ ܝܠܗ ܒܚܫܒܐ ܩܐ ܐܘܡܬܗ ܠܒܗ ܝܠܗ ܒܩܝܕܐ، ܚܕ ܡܢܕܝ ܠܐ ܝܬܘܢ. ܐܝܢܐ ܐܢ ܐܝܬܢ ܚܕܟܐ ܠܒܗ ܡܩܕܝܪ، ܚܕܟܐ ܚܦܛܝ، ܚܕܟܐ ܙܚܡܬ ܓܫܩܝ، ܚܕܟܐ ܚܝܠܐ ܡܝܬܝ ܠܓܢܗ، ܠܫܢܐ ܨܦܝܝ ܝܠܦܝ ܠܗ، ܡܘܚ ܟܠܫܝ ܩܕ ܡܠܦܝ ܠܗ ܣܦܪܬܐ. ܝܥܢܝ ܠܐ ܝܠܗ ܐܚܟܝ ܩܢܝܬܐ، ܐܗܐ ܡܫܬܐܠܢܘܬܐ ܐܝܬܠܢ، ܕܐܟܝ ܟܪܣܛܝܢܐ ܡܪܚ ܐܚܢܢ، ܨܦܝܝ ܟܪܣܛܝܢܐ ܗܘܚ، ܘܚܕ ܡܢ ܡܫܬܐܠܢܘܬܢ ܐܗܐ ܗܘܝܐ ܩܕ ܟܪܣܛܝܢܘܬܐ ܡܪܘܚܚ ܠܗ. ܝܥܢܝ ܚܕ ܟܪܣܛܝܢܐ ܨܦܝܝ ܗܘܢ ܠܗ ܩܕ ܡܪܘܚ ܠܗ ܙܐ. ܐܙܠ ܬܢܐ ܐܢܫ̈ܐ ܐܚܪ̈ܢܐ ܡܫܚܕ ܩܬܗ، ܐܚܢܢ ܙܐ ܗܪ ܗܕܟܐ، ܐܢ ܨܦܝܝ ܐܬܘܪ̈ܝܐ ܝܘܚ، ܚܕ ܡܫܬܐܠܢܘܬܐ ܐܗܐ ܝܠܗ ܩܕ ܐܗܐ ܠܫܢܐ ܙܐ ܡܪܘܚܚ ܠܗ. ܘܗܝ ܥܕܢܐ ܟܐ ܡܨܚ ܬܢܚ ܩܕ ܨܦܝܝ ܒܪܢܫܐ ܝܘܚ. ܣܒܒ ܒܪܢܫܐ ܠܐ ܝܠܗ ܐܚܟܝ ܚܕ ܒܪܢܫܐ ܩܕ ܨܦܝܝ ܐܟܠ ܫܬܐ، ܨܦܝܝ ܠܒܫ، ܨܦܝܝ ܗܡܙܡ، ܨܦܝܝ ܚܕܐ، ܨܦܝܝ ܡܒܣܡ. ܠܐ، ܐܚܟܝ ܨܦܝܘܬܐ ܐܗܐ ܝܠܗ ܩܕ ܫܒܘܩ ܡܢ ܩܕ ܕܘܒܪ̈ܝܬܢ ܨܦܝܝ ܥܒܕܝ، ܗܘܚ ܨܦܝܝ، ܗܘܚ ܛܘܦܣ ܗܡܙܡܚ، ܕܘܓܠܐ ܕܓܠܚ، ܚܕ ܐܢܫܐ ܙܝܢܐ ܠܐ ܡܚܚ، ܐܝܢܐ ܩܐ ܐܘܡܬܐ ܙܐ ܨܦܝܝ ܗܘܚ، ܩܐ ܒܢܝ̈ ܐܘܡܬܐ ܙܐ ܨܦܝܝ ܗܘܚ. ܩܐ ܝܣܘܥ ܓܢܗ ܨܦܝܝ ܗܘܚ. ܬܢܚ ܩܬܗ ܡܢܝ ܝܬܘܢ. ܠܐ ܓܝܓܢ ܫܒܩܚ ܘܠܐ ܝܕܥܝ ܡܢܝ ܝܢܐ. ܕܘܙ. ܐܚܟܝ ܗܡ ܕܝܚ. ܚܝܬ ܪܒܝܬܐ ܫܡܝܪܡ ܩܐ ܕܐܢܝ ܚܒܪ̈ܢܐ ܕܐܡܝܪܐ ܠܟܝ، ܒܣܡܬܐ ܪܒܐ. ܪܒܝܬܐ، ܛܠܒܢ ܡܢܟܝ ܡܨܠܚ ܠܗ link ܕܡܓܠܬܐ ܕܫܡܝܪܡ ܩܕ ܝܠܗ ܓܘ internet، ܓܘ ܕܦܐ ܕܗܓܝܢܐ ܐܬܘܪܝܐ، ܒܝܗ ܒܚܕ ܨܘܪܬܐ ܩܕ ܡܒܝܢܐ ܩܕ ܐܗܐ ܝܠܗ ܡܓܠܬܐ، ܩܕ ܪܒܐ ܐܢܫ̈ܐ ܠܐ ܝܢܐ ܒܝܕܥܝܐ ܒܘܬ ܕܝܗ ܓܘ ܠܐܟܐ ܓܘ ܪܘܣܝܐ ܩܐ ܛܘܦܣܐ، ܩܕ ܡܨܝ ܚܙܝ ܠܗ ܡܢܝ ܡܚܘܒܐ ܝܠܗ، ܩܕ ܡܨܝ ܦܬܚܝ ܘܚܙܝ ܠܗܘܢ ܟܠ ܡܢܝܢܐ ܕܡܓܠܬܐ. ܐܘܟܝ، ܐܢܬ ܐܝܬܠܟܝ ܐܢܐ link ܩܕ ܡܬܒܬ ܠܗ؟ ܗܐ، ܐܝܬܠܝ، ܗܐ. ܐܘܟܝ. ܐܘܟܝ. ܐܘ ܪܒܐ ܒܣܡܬܐ ܩܐ ܕܐܢܝ ܩܕ ܬܚܡܢܐ، ܡܝܪܣܚ ܠܡ ܕܡܘܓܕ ܡܢܬܐ ܛܥܢܐ ܡܢܟܝ ܐܚܟܝ ܬܚܡܘܢܐ ܒܘܬ ܕܐܗܐ ܡܓܠܬܐ ܙܐ. ܪܒܐ ܒܣܡܬܐ. ܐܝܬܠܝ ܩܕ ܐܘ ܐܢ ܩܪܝܬܘܢ ܠܡ ܕܪܕܝܬܘܢ ܝܠܗ، ܐܝܬܠܝ ܩܕ ܐܢܫ̈ܐ ܐܚܪ̈ܢܐ ܙܐ ܚܕ ܝܘܬܪܢܐ ܫܩܠܝ ܡܢܗ. ܗܐ. ܐܦ ܚܘ ܦܝܫ ܦܪܣܬ ܠܗ، ܐܝܢܐ ܐܘ ܣܗܡܐ ܐܬܘܪܝܐ ܒܠܟܐ ܪܒܐ ܐܢܫ̈ܐ ܐܡܨܝ. ܝܥܢܝ ܩܕ ܠܐ ܝܢܐ ܕܦܨܝ، ܐܝܢܐ ܐܘ ܣܗܡܐ ܐܬܘܪܝܐ ܟܐ ܡܨܝ ܚܕ ܝܘܬܪܢܐ ܫܩܠܝ ܡܢܗ. ܐܝܬܠܝ ܩܕ ܡܚܒܝ ܠܗ، ܐܢܐ ܒܕܐܟܝ ܐܢܐ ܙܚܡܬ ܓܪܝܫܐ ܚܕ 8 ܫܢ̈ܐ ܠܐ ܡܟܠܚܢܚ، ܐܝܬܠܗ ܚܕ ܩܕܪ ܪܒܐ ܩܪܝܢܐ، ܐܦ ܐܝܬܠܢ ܩܕ ܠܐ ܝܢܐ ܐܬܘܪ̈ܝܐ، ܐܝܢܐ مثلا ܠܫܢܐ ܦܪܣܝ ܡܨܝ ܝܢܐ ܩܪܝ ܪܒܐ، ܐܝܬܠܢ ܩܪܝܢܐ ܩܐ ܕܗܘ ܣܗܡܐ ܙܐ. ܐܝܢܐ ܠܐ ܒܕܐܟܝ ܐܢܐ ܐܕܝܐ ܐܢܐ ܬܚܡܢܬܐ ܕܪܒܐ ܐܢܫ̈ܐ ܠܐ ܒܕܐܟܝ ܐܝܬܠܝ ܩܕ ܦܝܫܐ ܪܕܝܬܐ. ܒܣܡܬܐ ܪܒܝܬܐ ܫܡܝܪܡ. ܐܝܬܠܝ ܗܝܒܝ ܩܕ ܒܬ ܗܘܝ ܠܢ ܪܒܐ ܝܗܒܠܬܐ ܘܫܩܠܬܐ، ܘܒܬ ܗܘܝ ܠܢ ܒܠܟܐ ܓܘ ܕܥܬܝܕ ܚܘܪܙܐ ܩܐ ܡܩܪܝܬܐ ܕܠܫܢ̈ܐ ܦܪ̈ܝܫܐ ܦܪ̈ܝܫܐ، ܘܐܝܬܠܝ ܐܝܩܪܐ، ܕܡܓܕ ܐܝܬܠܝ ܐܝܩܪܐ ܩܐ ܕܐܗܐ ܫܘܠܐ ܕܥܒܕܘܬܘܢ. ܒܣܡܬܐ ܪܒܐ. ܐܢܐ ܙܐ ܪܒܐ ܪܒܐ ܫܬܐܠܬܘܪܐ ܝܘܢ ܒܕܝܟܝ ܒܕܐܗܐ ܫܘܠܐ ܝܩܘܪܐ ܩܕ ܥܒܕܬ. ܡܓܕ ܪܒܐ ܫܘܠܐ ܝܩܘܪܐ ܝܠܗ ܣܒܒ ܟܠ ܫܘܠܐ ܩܕ ܥܒܕܬ ܡܢ ܬܟܢܝܟܝ ܫܕܘܪܝ، ܝܥܢܝ ܚܘܪܙܐ ܩܕ ܥܒܕܬ، ܪܒܐ ܚܕܝ ܠܝ ܩܕ ܬܦܩ ܠܝ ܒܕܝܟܝ، ܚܕܝ ܠܝ ܩܬܟܝ. ܘܐܚܪܢܐ ܐܝܟ ܚܕܐ ܚܒܪܬܐ ܒܬ ܗܘܝ ܠܢ ܡܘܕܝ ܝܠܗ ܬܫܩܠܬܐ، ܘܟܡܐ ܕܡܨܚ ܗܝܪܚ ܩܐ ܐܘܝܕܠܐ ܩܕ ܐܢܐ ܚܘܪܙܐ ܡܢ ܟܠ ܓܒܐ ܠܐ ܒܠܚ ܡܢ ܩܕܡܝܐ. ܬܡܐ، ܠܐܟܐ، ܕܘܟܢ̈ܐ ܐܚܪ̈ܢܐ، ܡܐ ܚܕ ܐܣܘܪܐ ܗܘܝ ܠܢ ܟܠܢ ܡܘܕܝ ܕܐܢ ܐܬܪ̈ܘܬܐ ܩܕ ܟܠܢ ܗܝܪܚ ܩܐ ܐܘܝܕܠܐ. ܐܕܝܐ ܒܟܬܒܝܬܐ ܝܠܗ، ܒܫܩܠܬܐ ܝܠܗ، ܒܚܘܪܙܐ ܡܚܕܪܬܐ ܝܠܗ، ܟܠ ܡܢܕܝ ܝܠܗ، ܟܐ ܡܨܚ ܩܐ ܓܢܢ ܗܝܪܚ. ܐܢܐ ܩܐ ܕܝܟܝ، ܐܢܬ ܩܐ ܕܝܝ، ܩܐ ܕܝܝ ܝܠܗ، ܕܟܬܘܪ ܡܕܠܝܢ ܝܠܗ، ܦܪܨܘܦܐ ܐܚܪܢܐ ܩܕ ܐܬܝܢ ܠܗ ܐܕܝܐ ܒܠܟܐ ܐܢܐ ܫܡܢ̈ܐ ܠܐ ܝܘܢ ܒܕܟܪܐ، ܝܥܢܝ ܟܠ ܡܓܕ ܐܝܬܠܢ ܐܝܩܪܐ ܩܬܗ، ܩܕ ܚܝ̈ܐ ܒܕܒܚܐ ܝܢܐ ܓܘ ܕܐܢܝ ܐܘܪ̈ܚܬܐ. ܐܝܬܠܝ ܗܝܒܝ ܩܕ ܟܠ ܡܢܬܝܢ̈ܐ ܗܘܝ ܘܐܚܢܢ ܙܐ ܗܪ ܗܕܟܐ ܗܘܚ ܡܢܬܝܢ̈ܐ ܟܠ ܡܘܕܝ. ܒܣܡܬܐ ܪܒܐ، ܡܝܪܣܝ. ܐܝܬܠܝ ܗܝܒܝ ܡܢܕܝ ܓܕܝܕܐ ܗܡܙܡܚ ܡܢ ܕܐܢܝ، ܗܝ ܝܠܗ ܬܫܩܠܬܢ ܠܐ ܩܛܥܐ، ܨܦܝܝ ܦܘܠܚܢܐ ܗܘܐ ܠܢ. ܒܣܝܡܬܐ ܪܒܝ ܫܡܝܪܡ. ܦܪ̈ܓܢܢ ܡܘܚܒ̈ܐ، ܐܕܝܐ ܫܒܩܚ ܩܬܘܟܘܢ ܒܫܝܢܐ. ܗܡܘܢܐ ܝܘܢ ܒܬ ܩܒܠܝܬܘܢ ܝܘܬܪܢܐ ܡܢ ܕܐܗܐ ܚܘܪܙܐ ܕܐܕܝܘܡ ܥܒܝܕ ܠܢ ܥܡ ܕܟܬܘܪ ܫܡܝܪܡ ܕܘܝܕ ܦܘܪܝܢ. ܐܕܝܘܡ ܚܫܚܬܐ ܝܗܘܐ ܐܗܐ ܚܘܪܙܐ ܥܒܕܚ ܗܘܐ ܠܗ، ܣܒܒ ܝܠܗ ܝܘܡܐ ܬܒܝܠܝܐ ܠܫܢܐ ܕܝܡܐ. ܢܛܘܪܘܢ ܠܠܫܢܘܟܘܢ، ܡܬܝܡܘܢ ܩܕܪܐ ܠܠܫܢܘܟܘܢ، ܩܕ ܠܐ ܬܠܩܚ. ܗܘܝܬܘܢ ܪܒܐ ܒܣܝܡ̈ܐ. ܥܡܘܟܘܢ ܝܗܘܐ ܕܟܬܘܪ ܫܡܝܪܡ ܕܘܝܕ ܦܘܪܝܢ ܘܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܓܢܐ ܝܘܚܢܘܐ. ܦܘܫܘܢ ܒܫܠܡܐ.